ဒီနေ့မြတ်ဗုဒ္ဓသာသနာတော်နှင့်2539ခုနှစ်ကိုကိုနှစ်ကဇာမောလဘေကျော်ကိုရခရစ်တက္ကရေ2019ခုနှစ်နိုဝင်ဘာလ12ရက်တနင်္ဂနွေနေ့ညမင်္ဂလာရှိသောကောင်းမြတ်သည့်အချိန်တွင်မန္တလေးတိုင်းဒေသကြီးဆိုင်းသာဆံမြို့နှင့်အကွက်332လက်ရွေးကြီးရ စေရနာရှင်လူငယ်မောင်မယ်များဘုံစွမ်းလုံးအသင်းမှာကြီးမှုကျင်းပပြုလုပ်သည့်အထုဓမ္မတွင်အခမ်းအနားဝယ်ယနေ့ညဓမ္မဒါနကုသိုလ်ရှင်ဦးမြအောင်ဦးမောင်မောင်တော်တန်းတွေတို့အားယေရှုရွေးယေရှုရှင်မိခင်ကြီးတော်ကျွန်းအားအမှုထားပြီးကိုတန်းစောမတ်တင်တွင်ပါ တင်မျိုးစောဇင်လင်းပိုင်းမိသားစုတို့မှာမြတ်တာနာကောင်းမှုပြုရေဆင်ရင်ခြင်းပပူဇော်သည့်ဓမ္မသဘင်၌ဟောတော်သေမင်းမခေါ်ခင်အချိန်လေးတရားတော်ဟောတရားတယ်လေဒီစကားလေးကိုဉာဏ်လေးနည်းနည်းကတ်ကြည့်စမ်းပါသေမင်းမခေါ်ခင်အချိန်လေးတဲ့ ပါတယ်လေသာဆိုရင်ပြိတ္တရေတို့တွေတတိတံဝေကတရားထားရမှာပါတနေ့ခေါ်မယ်ဆိုတဲ့အသေးပဲဒါမိတ်လို့ဖြစ်မလားအဲ့တော့သေမင်းမခေါ်ခင်အချိန်လေးမှာတို့တွေလူပြည့်ရခြင်းရဲ့တန်ဖို့ပြည့်ပြည့်ဝဝအသေးပဲရှိအောင်တတိတရားပညာတရားတွေနဲ့ တို့တွေနေတိုင်းကျင့်သုံးမှဖြစ်မယ်ကိုရှိကသေမင်းခေါ်လို့ပြန်သွားရတဲ့သူတွေလက်ချိုးရည်အတွက်လို့မဟုတ်လားအဲ့တော့သေမင်းမခေါ်ခင်ပျော်နေကြတဲ့သူတွေသေမင်းခေါ်ရတယ်ဘဝအဆုံးမှာအပြုံးပါမှာဘဝညီကုန်အဆုံးသက်တဲ့အချိန်မှာအပြုံးပါနိုင်အောင် ယခုမဆုံးပြီကွာထားပါတနေ့ဆုံးရမှာတေချာနေလို့ပါမှန်ရဲ့လားမှုန်နေတဲ့မျက်စိတုံနေတဲ့လက်နဲ့အနှဖာမထိုးနိုင်သလိုမှုန်နေတဲ့မောဟတုံနေတဲ့လောဘဒေါသစိတ်တို့ကိန်းနေရင်လည်းဘုရားမြတ်ဘုရားရဲ့တရားတော်မြတ်တွေကို တို့ချွတ်မှတ်ပွားများအားထုတ်နိုင်မှာမဟုတ်ပါဘူးတရားလမ်းကြောင်းအတိုင်းမလိုက်တန်နိုင်ဘူးဆိုလို့ရှိရင်အားလုံးကလမ်းလွဲပြီးဘဝများစွာဒုက္ခရောက်သွားနိုင်တယ်အဲ့တော့ဒီကနေ့သေမင်းမခေါ်ခင်ချိန်လေးမှာဘုရားရှင်တော်မြတ်ဘုရားညွန်ပြတဲ့တရားလမ်းကြောင်းအတိုင်းလိုက်နာကျင့်သုံးအားထုတ်နိုင်ရစေဖို့ဘဝအဆုံးမှာအပြုံးပါစေဖို့ရန်အတွက်ဘဝဤကုန် အဆုံးသတ်တဲ့အခါမှာကုသိုလ်တွေနဲ့ပြုံးလို့တရားဓမ္မတွေနဲ့စိတ်ကလေးကိုလောဘဒေါသမောဟမာနတွေမကပ်ရောက်ဘဲအပယ်စင်းရဲကလွတ်ကင်းလို့နိဗ္ဗာန်လမ်းကြောင်းပေါ်ကိုဖြောင်းမြောင်တန်တန်ကြီးရှောင်လန်းနိုင်ကြပါစေလို့ရည်တံပြီးဟောကြားတော်တရားတော်ဖြစ်ပါတယ်။သေမင်းမခေါ်ခင်အချိန်လေးတရားတော်ဟောတရားတယ်လေ ဒီတရားပစကေမှာတရားပိုင်ရှင်သုံးလောကဒေါတာရှင်တော်ဗုဒ္ဓမြတ်ဘုရားကိုဥထိတ်မှာသာလို့ရှစ်ခိုးတဲ့ရှစ်ခိုးတိုင်းမြန်လို့တဲ့မြန်လို့တိုင်းပူဇော်တဲ့ပူဇော်တိုင်းတော့အနန္တောအနန္တငါးပါးကိုရိုသေမြန်လို့လက်ဆွေပြသိမ့်မှာမို့လို့ရှစ်ခိုးပူဇော်ကြောလိုက်ကြရအောင်အားလုံးပရိသတ်ကြီးတညီတဲ့လိုက်ဆိုကြဗုဒ္ဓဂုံတော် မင်္ဂမျောဘုဇောဝါဟိအရှင်ဘုရားကဲတညီတဲ့ပူဇော်ရအောင်ဘုရားဂုံတော်မင်္ဂမျောဘုဇောဝါဟိအရှင်ဘုရားဓမ္မဂုံတော်မင်္ဂမျောဘုဇောဝါဟိအရှင်ဘုရားသံဃဂုံတော် မင်္ဂမျော
ဘုရားရှင်ပေါင်းတို့ယခုအချိန်မှစတင်၍မိမိတို့လိုလားမြတ်တာတော်ဣရိယာပုတ်ဖြင့်ဘုရားရှင်တော်မြတ်ဘုရားဤတရားဓမ္မများကိုရိုသေသောကာရဝတရားရှိသလိုမှတ်သားစွာနာကြနိုင်ကြပါပြီဒီကနေ့စီရင်ခြင်းပါတဲ့စေရနာရှင်လူငယ်မောင်မယ်များပေါင်းစွမ်းလုံးအသိဉာဏ်ရဲ့ငါးနှစ်၆ကြိမ်မြောက်စီရင်ခြင်းပါသည်အထုဓမ္မတပည့်အခန္ဓာမှာဘုရားရှိခင်သူတော်ရှင်အားလုံးတို့အတွေ့သေမင်းမဖို့ခင်အချိန်ကလေးတရားတော်နာမည်လေးပြန်ပြောပါဦးစဉ်းစားကြည့်ရင်တို့တွေအကုန်လုံးဟာတန်တန်ချက်နဲ့နေရတာမို့လားနေခြင်းသာဒါဆိုရင်နေခြင်းနာရှင်နေမင်းပေးတဲ့တဏ္ဍာရယ်နေခြင်းတလောက်မှနေလို့မရတာနေခြင်းတလို့နေလို့ဖြစ်မလားဘုရုဇင်ရတော့ဘုရုဇင်အတွေ့ဘုရုဇင်အပြောဘုရုဇင်ရဲ့အလုံးတသန်းတရာလုံးကလုံးလာတာဆိုတော့ပရိသတ်ကြီးအမားများစွာပေါ့ဗျာဘုရုဇင်စိတ်ကိုကပါပဓမ္မေရမတိမနောစိတ်ဆိုတာမကောင်းတဲ့နေရာမှာပျော်မွေ့တာများတယ်သတ္တမတို့ကြောင့်တော်မင်းသင်တို့တည်းရဲ့စိတ်တစိတ်ကိုတရိယာတရိဆိုတဲ့တရားဖြင့်ဘဂေတာကောင်းစွာမသွေးဆောင်ချောက်တော်မူကြကုန်ရသည်ပုရုဇေစိတ်တည်းအလွန်ချောက်เสียကောင်းဘယ်လိုချောက်เสียကောင်းသလဲလှုပ်ခြင်းရလှုပ်တတ်တယ်ပြောခြင်းရပြောတတ်တယ်ကျန်ကျင်ရကျန်တတ်တယ်ကိုယ့်ရအလိုမကျဘူးဆိုလို့ရှိရင်ဘုရားယဟန္တာအရိယသူတော်စင်များတောင်စော်ကားဖို့ဝန်မလေးဘူးနောက်တစ်ချက်ကပရိသတ်ကြီးကဘာမှာနေကြထိုင်ကြတဲ့လူသားတွေနောက်ပြီးတော့လူသားတွေနဲ့ဟိုတပုံနဲ့ပေါ့လေဒီကဘာပေါ်မှာမိတင်းပြီးတော့နေထိုင်ကြတဲ့တိရစ္ဆာန်တွေလူဘုံနဲ့တိရစ္ဆာန်ဘဝတိချမဟုတ်ဘူးလေပရိသတ်ကြီးယခုလူတွေရောတိရစ္ဆာန်တွေရောယောဂီလူလူနေကြတာပဲမဟုတ်လားအဲ့တော့လူသားကဘာကြီးကိုကြီးနောက်တိရစ္ဆာန်ကဘာကြီးကိုကြီးတိရစ္ဆာန်ကြီးတွေထဲမှာတကယ်တော့ရဲ့တိရစ္ဆာန်ကြီးတွေစင်စိုးကြာစိုးကြီးတွေရှင်သိဆိုတဲ့စိုးကြီးတွေဟာလားစိုးဝါတဲ့တရဝါကြီးတွေလူကိုအန္တရာယ်ပြုတဲ့အစိတ်ရှိတဲ့တရဝါတွေများစွာမရှိကြဘူးလားဟေးကြောက်เสียကောင်းတဲ့တတ္တဝါရှိတယ်ဒါကိုအထူးအကျယ်တဝင်းပြောပြเสียမလိုတော့ဘူးကျန်တန်တဲ့တတ္တဝါကြီးတွေအစိတ်ရှိတဲ့တတ္တဝါတွေကြောက်ရတယ်ဘာဖြစ်လို့လဲဆိုလို့ချင်းရင်ဒုက္ခပေးလို့ဘာဖြစ်လို့လဲအဲ့ဒါတလေးဆန္ဒနေပြီးတော့ဒုက္ခပေးတယ်အဲ့တော့သူတို့ဒုက္ခပေးတယ်ဆိုတာလည်းပဲပရိသတ်ကြီးလူတွေကလည်းသူတို့ကိုကြောက်ကြောက်လန့်လန့်သူတို့ကလည်းလူတွေကိုကြောက်ကြောက်လန့်လန့်နဲ့ကိုယ်မှတဘာဝကပေးထားတဲ့ရှိတဲ့လက်နဲ့နဲ့ကာကွယ်တဲ့သဘောပဲအဆွဲရှိတဲ့တဘာဝကအဆွဲကိုအားကိုးဒီလိုမလားဥโจရှိတဲ့တဘာဝကဥโจကိုအားကိုးအစိတ်ရှိတဲ့တဘာဝကပါလေအစိတ်ကိုအားကိုးတယ်ဒါဟာတဘာဝတရားရဲ့ပြစ်မှတ်တယ်ဗောအဲ့တော့ပြောခြင်းတဲ့ဒိဗေလေးကိုပြိဿယေရောက်အောင်ပြောကြပါစို့ပြိဿတေဟာဘုသူကိုဒုက္ခပေးပါれလို့ပဲပြောပြောတကယ်တော့ပြိဿတိယေစိတ်ဓာတ်အလွန်ညံဖြင်းလို့စိတ်ဓာတ်အလွန်ရိုင်းတဲ့အတွေ့အကြုံလောကကိုဒုက္ခပေးတဲ့နေရာမှာလူသားလောက်ပြိဿတိယေမဆိုးဘူးဗျာလူသားတယောက်ဒုက္ခပေးပြီဆိုရင်ဒိဋ္ဌိအာလုံးပြာကြသွားနိုင်တဲ့အဆင့်ကြီးရောက်သွားမယ်
प्रेदाजी दबो बोयला दूधाते यावे चंदमी कत्तमी सोलोजे ये आलों पने तंदमी पावेने दूरे यो देशने यो आलों आलों चौका यावा नहीं ने मैं यो दूधाने नदी बियान किंग पालो मुखिबु कामी अरो दूधा सिद्ध अलों यम पियलो अलों यही साइलो तो मौलो चीन ले वे प्रेदाजी टपसों यावलो इगनी कबामा चीले अचंपस सुरे वारा ไล่ได้อาการไล่ได้สิ่งที่ท่านอยู่เจ็บชิ้นหามาดูนี่จ้ะไม่รู้มาดูนี่แต่เลยตัวเยสิตัวเยอายุตัวเยอายุสามาคาร์เรย์ยัยตัวนั้นไล่ได้สุรอดูเดียวตายนัดมีเดียวยาเสียวตันเสียวยาอายุเตียตันเตียยาอัตถงตันอัตถงยา เดี๋ยวนี้อันนี้เนี่ยเช่นที่อะไรแต่เนี่ยกว่ามันเลยเจ้าเสียอยู่เนี่ยลูกมาไม่ยอมเนี่ยสุรอไรได้ยี่เด็กอันนี้มาแล้วไปมวยยันนี่ท้องเดินวีนับเด็กอันนั้นมีเรื่องราวจูเมนสูเบ้เนาะเอริลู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 ถ้าหูยงจีเล็กขันบีโร่อันนี้มาตัวบีอันมาตัวบี อะไรจังดีขันบีโร่เที่ยวดูเนี่ยดูทูรุเนียมาจะคู่พอเคยปอลาร์เองถ้าบ้านยูเน่เลยจะเกิดอะไรเจ้าแม่สุรุจีโนบริตาจีบ้านยูมามาหกูเอร่าบริตาจีอายุมาอดีมามามาสุรีวาระทีนี้อะไรจังขึ้นมีเรื่องฮัลโหล นิมิตรส่งเนี่ยลงช่วยนิมิตรส่งกับเพื่อนเพื่อนกิมราเรียนแต่ดูเป็นลูกมาดูมาทวนนายเอาลงช่วยนี่ท่านจะยังไงเราหนีเด็กกว่าบ่าวบ่าวลาบยันเลยสุดเอเรดูซีซีเรียนลงช่วยนี่มันจะโดนยืนยิบะยังกูจ้าเรื่องกามาเดี๋ยวเงินดูบารมีสุรุจีซีซีเรียนยังอีโล กูบอกมาบีอาร์เราไปได้เสียเราตั้งอารมณ์เรื่องเราคุ้มซาบีคุ้มเงินวารอบเยอะเลยแต่การู้เมนูเวทยาชีเรตันลูกกว่าตัวเองเปลี่ยนจีบีดอร์เราดูมันไม่ยอมเลยทางการู้ตัวเองไหนตาดันน้ำผิวเชื่อใจว่าพยายามหาบุกซิมบุกกว่าการเมนูตาดันน้ำผิวกางเวลาลูกยาเลยตาลูกเขาเนี่ยลูกตัวเล็กสิอีกคนหนึ่งยาวอะไรพยายามผมมุ่งจ้าผมมุ่งซิซันตัวดูเซ็ตรียาเลยลูก ถ้าอารมณ์ก็ด้วยประเดี๋ยวดีกางเกงเปียดแล้วกีบ้ามาสโลจีเลยเว้ยถ้าโกบีโร่ฮัลโหลซีซีบุรีอเมริกาโกลีที่เอโร่ถ้าบาลเลสโลจีดูด้านจีนยังกูไม่ยอมเชียร์เราเป็นอะไรชาวคังกูมีกรุณาเลยชาวคังดูโบราณที่อารมณ์ดีกว่าเปียกโอ้โหประเดี๋ยวกูจะงานเราโยโย่ซินซินเป็นเปียดอะไรบ้าง ที่นี่เสียอยู่ที่มาบ้านกันซะจะมีที่โอ้มาถ้ามีอาสุบอลีกูยิ้มกูยันเป็นมือเบ็ดอะไรกันนะอันนี้ถ้าบ้ามาเปรย์ได้ยี่มาดูยาวมันนี่เปลี่ยนเลยก็บ้ามาบีเลยสุรุจีนว่าได้ยาจีเด็กโกโก้มาดูแต่สั่งชิลเอาเกลี้ยงโฉลเลยตอนเมื่อสุรุจีอ๋อด้วยมาดูดูมาดูเนี่ยดีดีมาดีดีได้ยันเนี่ยโอ้มาเปรย์ได้ดูมาดูเลยมาดูด้วยมาดูเลยมาดูโหดูว่าเลยชี้อยู่มาการุ่นเล่นอยู่มาการุ่นมาท่าไหนแม่เนี่ยงานอะไรที่เนี่ยส
लल्ला जे सुरे नियमा सीरी भावने भामा में शीरो मशीरो रे अगामा रही दाजी ये निचे मु लूटे याव ये शीते शीते अच्छे डारे हा हम यहाँ सु आप जी रही दाजी कोई भी आओगे नहीं हर दुरोले में देखे देखाने मकेन्या वो खाना शीने लोचे ये आलोमा तो निप्यासिया मावे
တို့တော့မသိခင်လေးမှာဆိုတဲ့အတွေးလည်းမရှိဘူးမသိခင်လေးမှာဘာလုပ်မယ်ဆိုတာမျိုးလည်းမရှိဘူးပြေသောဗန္ဒိတာဓမ္မဝါဒပဲဟုတ်လားအိစာကာမဒီ၃ပါးအိမ်မဲစာမဲကာမဂုဏ်ကံစားရှင်းပွားလေးနောက်ပွားလေးအာတာနာမလဲဘူးသိဘူးအဲဒီတော့ဒုပရိသတ်များယောကျင်တဲ့အတိဘေကဘာလဲဆိုရင်လူသားကဘာကြီးမှာအတိဉာဏ်နဲ့ခင်းမဲ့သွားလို့အလုံး ညနေစိတ်သက်တည်လွမ်းမှုသွားရင်တပတ်စွန်းရောက်လို့ပြိတ္တကြီးဟာလာအယူမှားတွေကိုလွမ်းမှုခံရပြီဆိုလို့ရှိရင်ထိုလူသားတွေကျန်တန်ပါတယ်ဆိုတဲ့တလေးဆန်တဲ့အစိတ်ပြင်းပါတယ်ဆိုတဲ့တလေးဆန်တဲ့ကိုရွေးကိုရွေးကြောက်စရာကောင်းတယ်လို့ဒါလေးပြောချင်တာမှန်ရလားပြိတ္တကြီးဒီတို့အမေမြမနိုင်ငံတော်ကြီးမှာတော့ ဘုရားဆင်းလာဘုရားဘာသာမြမာတို့ရဲ့သာကောင်းသမီးမြတ်တွေဖြစ်ရတဲ့အတွက်ကြောင့်ဇာတာဝင်ကလေးရိမှတ်တို့ဒါဒီကိုပြန်ဖတ်ကြည့်လိုက်မယ်ဆိုရင်ယရဏ30ဦးထိခါ၍မာတာမိခင်ပွားတန်းစဉ်သည်အသက်180ရှိစေသောဂိုင်လူတိုင်းရဲ့ဇာတာဝင်လေးမှာပုပ္ပနမိတ် အတိတ်ကောင်းနမိတ်ကောင်းယူပြီးတော့ယရဏ၃ပါးဥဒိတာလို့ွားခဲ့ပါသည်ဒီလိုမှတ်တမ်းပြင်ပထားဘူးလားအဲ့တော့တန်ဖိုးရှိတဲ့ဘဝတန်ဖိုးရှိတဲ့ဘဝကိုတန်ဖိုးရှိအောင်လို့ဒီကနေ့တန်ဖိုးတွေမဲ့ဒါဦးဇင်းတို့ယင်နေအမြဘယ်နေရာပဲရောက်ရောက်ကိုမိသားစုတို့အောင်းမဲ့ပြီးတိုင်းပြည်ကိုချစ်တဲ့စိတ် ကိုယ့်ရဲ့မြမလူမျိုးတွေကိုလူမျိုးချင်းချစ်တဲ့စိတ်ဘာသာသာသနာအမျိုးကုန်ဇာတိကုန်ကိုစောင့်ချောက်ထိမ့်သိမ့်တဲ့စိတ်တွေနဲ့ယခုဟောနေတာတာသိချာကြည့်တော့ယင်တဲ့ကလာတဲ့စကလုံးနေတဲ့တက်တက်ကြွကြွပြောနေတယ်ဒီကနေ့ပြိတ္တကြီးမျိုးဆက်တဲ့အနာဂတ်ရဲ့လူငယ်လေးတွေဖုံးပေါ်တာနဲ့အချိန်ကုန်တယ်တကယ်တော့ဘာဘဝသုတ္တမှာမရှိဘူးဘာပညာမှမရှိဘူး ပညာတတ်တယ်နဲလို့သူတော်ဘာအနေခံရတယ်ကိုမိသားစုကအာမကိုဟာဘူးကိုယက်ွက်ကအာမကိုဟာဘူးကိုမြို့ကအာမကိုဟာဘူးကိုနိုင်ငံကအာမကိုဟာဘူးအဲ့တော့နီးမျိုးစုံနဲ့ရည်ရွယ်ချက်မျိုးစုံနဲ့ဟာလာအတန်တိတ်ပြစ်နေတာတွေကိုလည်းပြိတ္တကြီးနားမလဲကြားနားမလဲတော့ဦးဇင်းတို့သိတဲ့များမြင်တဲ့များမေတ္တာတရားဖြင့်ကာကွယ်ရေးပြောချင်ပါတယ် ဒီကနေ့လူငယ်တွေရဲ့ဒေါကမှာပြိတ္တကြီးဆေးချောင်းတွေဆေးချောင်းကြောင်တဲ့ပြဿနာတွေဘလောက်ဝင်လာပြီလဲဟိုးအစွန်အပြားတောတွေတောင်မှလွယ်လွယ်ကူကူနဲ့ဝယ်လို့ရတယ်အမလေးပြိတ္တကြီးဝင်းစေဝါဆေးချောင်းတွေဆေးပြားတွေ 200 ရာနဲ့တောင်ဝယ်လို့ရတယ်ပေါ်လိုက်တဲ့ဈေးကနောက်အလကားကိုရအောင်စာမလားယူမလားအလကားကိုရအောင်သေမလားလို့မေးတာနဲ့အတူတူပဲမှတ်တာအချိန်မီဟောထားပါတယ်ဦးဇင်းတို့လည်းဓမ္မပလင်မော်ကဘလောက်ဟောရုံနဲ့မပြတ်နိုင်နိုင်ပါဘူးအားလုံးဆက်နေပြီဟောပေးကြပါတတိပေးကြပါသာသနာပြုတော်မူကြပါကာကွယ်ကြပါစောင့်ရှောက်ကြပါ မေတ္တာကြီးမှလို့ပြိတ္တကြီးသိမင်းမပေါ်ခင်အချိန်လေးမှာတန်ဖိုးရှိတဲ့ဘဝတွေအညွန်တုံဆုံးရှုံးကုန်ပါစို့လို့ပြိတ္တကြီးအားနဲ့မှန်နဲ့ယင်နဲ့အသေးသေးကလာတဲ့စကားနဲ့ကိုနိုင်ငံကိုလူမျိုးကိုဘာသာသာသနာကိုမိသားစုတွေအကုန်လုံးချစ်လွန်းတော့ကာကွယ်ပေးနေတယ်လို့မှတ်ပါမှန်ရလားပြိတ္တကြီးအေးအဲ့တော့မျိုးဆက်စ်အညွန်တလူလူတက်နေတဲ့အရွယ်လေးတွေ ဒီကနေ့ကျမ်းမာရေးပိုင်းဆိုင်ရာအကုန်လုံးအသွေးအသားတွေယိုရင်ချင်းစီတွေပါဒီဆေးတွေရဲ့ဂျန်ကြောင်းလို့ခန်းပြီးပင်ပန်းပန်းမလုံးနိုင်ကြတော့လက်ယုံကြီးနှလုံးကြီးညာရင်ပြည့်စုံတဲ့အမျိုးကောင်းသားဆိုတာမျိုးတွေတော်တော်ရှားသွားပြီအဲ့တော့ပြိတ္တကြီးတော့မှလည်းပဲဟိုးမင်းကလေးတွေရာစပြီးတော့ဟောလားအင်းနဲ့အားနဲ့အလုံးလုံးနေရပြီ သေးသေးသွားတဲ့ကလေးတွေကြီးလိုက်ပြန်တော့လည်းပဲအရွယ်ကောင်းလေးတွေကြီးပဲ30 ကျော် 40 ဆိုလို့ရှိရင်ဘိုးကြီးဟိုလေးတွေလိုဖြစ်နော်အဲ့တော့တော်တော်ရင်ထဲမကောင်းတာပဲအဲ့ဒါကြောင့်ဒုပရိသတ်များ
เดี๋ยวมูชีเดี๋ยวบอกว่ากูอดีตยังเกี่ยมเลยลูกอาจารย์อาจารย์อันนี้ไอ้ท้ายอภิโยอสูกูชิดยาเลยก็ทราบีโหระเดียร์โหรีเนวีตั้งนาโหรีเอสังชาวมูเอามาไม่ชิดโหรีที่กันเล็กที่จีมาปริจัยเลยลองยินเลยเสียก้าวมีตาลีกูอารมณ์ปริจัยนั่นเลยบีบ้ามาเยอะปริจัยดี เดี๋ยวเรามาโกงเงินใช่ไหมแต่ไม่ใช่เรื่องบ้ากูแต่กูใช้เอาเนี่ยว่ากูจะตีลาเดียร์เองกูมีเงินจะลงตาเรามาเป้าอย่างเอาใจจ้าว่ากูจะตีลาเดียร์ป้าเดียร์ลายไปได้ยี่ยี่ข้าเนี่ยเลยมาเลยไล่บ้านเนี่ยยี่ข้าเนี่ยตีข้ามาเลยไล่บ้านเนี่ยบ้านเนี่ยว่า อยากกูยิ่งกายไม่สวยเบ็ดติดขามาเช็คมาเส้นลายจาระเลยได้ยินกี่ยูไซบ้างเชื่อจีบุรีกูช่วยพี่ลูกเวสันสิ่งยิ่งกูก็สาดูโอ้มีดมีกาวนี่กบามามีมาสุราฮะนั่นแม่เดลูเนี่ยบ้างที่กันนี่ไปได้ยี่หกจีเมสโลจีเย่เลยแต่ยังจะเสียเลยกาวเนี่ยโอ้ฮาร์ดาคงจะมีเล็บเด็ดอันนี้มา ดูเรื่องจีเรื่องมามีลาเรื่องนี้แต่ชั่วประมาณเรื่องจีบีโร่อาจารย์บีโอ้ยมีมาอวสานก็สู้ยี่เรื่องมวยดับแฟนก็ขวายยี่เรื่องปัตตาทำไมยี่เรื่องมวยดับแฟนปั๊บบีขวายยี่เรื่องปัตตาทำไมดูว่ามีมาเรื่องจีบีโร่ยงยาอ๋อจู่ยูแล้วมีเรื่องมันด้วยบูล่ะไม่ดูรู้เรื่องอาชีพีดับปงสังกัดจ้าบีดับเอร่ากูไปรู้จู่ยูจ้าเรื่องบาลูจ้าเรื่องดีอาชีพีอันนู้นเราก็ไล่ลง โอ้มาถ้าเกิดเรื่องอะไรได้ยี่ลองในเนี่ยสักลองในมันย่อจะมาผมอยากผมไม่กินยาลองนี่ไว้ผมไม่ยาละผมยาเด็กผมอะไรกินชาเว้ยที่บอกว่าง่ามไม่ยาละกูเลยที่บ้านเดิมเดิมแต่เดียวละไม่ดีมาเว้ยแค่ไหนพัดละเลยปงสังกูพี่อืมเอริกู เราบาดายยี่จีบุ้มวยเนี่ยยี่มายี่จีบุ้มวยเนี่ยโอ้ซาสิยี่บุ้มก็ซาซาปีก็ซาฮ่าบริดาจีอารมณ์ยังก็ผิวบีโร่ดิลูเวมมาตัวมาโอ้เอร่าจังดูบริดาเนี่ยบาดานาผิวเลยสุดเลยเนี่ยมามีมีกูเลยสั่งยาผิดเนี่ยเนี่ยบีโร่จีดิลูเนี่ยแม่ดิลูเลวแม่สุดเลยเส้นกันส่งมาตามมาตาเลยเนี่ยเสียเรียวตะการเรียวอารมณ์ไหวหมดปั๊บบีกูยังนิสัยยังนิสัยยังก็ผิวเปลี่ยนเช่นเดียวส่งเช่าตัวมาตาเลยเนี่ยตัวรูปย่อยนนท์ดำแทนทามาต
मोजी ने लुभवा गोटे मो में आओ ये खागो ते खाने मले लाई बाने बादा ये जी बो मोयुने दे गो म्यां गो में भी लाई बाने तो भोवा मिवारे ती ठागो वगैरह जाऊंगा भैया सेरी म्यां यमायुया ये जी मो बोला साबे अमुए ने वैसा चीज मुगा साबे रो गोटा स्वान नहीं दिया चेंदे या मावा सांचा या मावा तो फिर वारे नो मुखया लौटा गई नारे मालो कौले जा रो भवा असौ अभ्यौले मदे नी दया वाले में दया लो नी लो कौ या दुगरी रे ने वे रो मे दया लो लोए छो ဒုက္ခရောက်တဲ့အဲဒါပြိဿကြီးဖယားပညာတော်ဖယားရဲ့ဟုတ်လားစီမံထားခဲ့လို့ဖယားကဒီဘီဖန်ဆင်းထားခဲ့လို့ဗုဒ္ဓဘာသာဖယားကဒီလိုဟောလို့ဒီလိုအယူဝါဒဒီလိုဖြစ်နေတာလို့မမှန်နေအဲ့ဒီလိုမဟုတ်ဘူးဒီကနာတာဘာသာတရားနဲ့တဘာဝတရားကိုဖွဲ့ပြမလို့ ဖယားကဒါတွေလုံးရင်အပြည့်ရှိတယ်လို့နှမတ်ချက်ကြီးထုတ်ခဲ့လို့အပြည့်ရှိတာမဟုတ်ဘူးတဘာဝတရားကိုကအပြည့်ရှိနေတယ်အဲ့ဒါကိုဖယားကသိအောင်လက်ညှိုးထိုးပြခဲ့တာဖယားရဲ့အမိန့်တော်ဖြင့်စေတလုံးဖြင့်ဖြစ်စေတီစေတန်ခတ်စေငရဲကြစေလို့အဲ့ဒီလိုသတ်မှတ်ချက်ဒီတဲ့ကိစ္စမျိုးမဟုတ်ဘူးဖန်ဆင်းလို့လည်းမရဘူးဖြစ်စေတီစေလို့လည်းမရဘူး
พญาหลองเลยเว้ยหอล่ะอีปารมีတော့ခရီးလမ်းเจ้าကိုပြန်ကြည့်လို့ရှိရင်ယောဂာယောဂရာတွေဘဝများရှိတာပဲသဘာလေးတို့တို့ပြောအကုသို့เจ้าသူကတိယောဂရာတွေသဘာเจ้าလေးတို့တို့ပြောကုသို့เจ้าအဲ့တော့ဘုရားတို့မျိုးယန္တာတို့မျိုးပိစေကဗုဒ္ဓတို့မျိုးသူတို့မျိုးငါတို့မျိုးဘောရဘာသာတို့မျိုးအခြားဘာသာတို့မျိုးလူတို့မျိုးနတ်တို့မျိုးတလေးဆန်တို့မျိုးဒီရောက်ွက်တို့မျိုးဟိုရောက်ွက်တို့မျိုးမဟုတ်ပါဘူး ကုသိုလ်ဆိုလို့ရှိရင်ဘယ်နိုင်ငံကဘယ်လူမျိုးဘယ်သားရောင်ပဲဖြစ်ဖြစ်အနာဝဆတ်ဒုက္ခဝိပါကလက္ခဏာကောင်းကျိုးချမ်းသာကိုပေးစေတတ်တယ်ဒါကုသိုလ်ရဲ့တတ္တိလုံးတဲ့သူရပါမယ်မလုံးတဲ့သူမရဘူးဘယ်ဘာသာပဲအမြင်ခံခံအကုသိုလ်ဆိုလို့ရှိရင်လည်းဒုပရိသတ်များအယောင်လည်းပြောင်းမသွားဘူးပုံစံလည်းပြောင်းမသွားဘူးလုံးဆောင်ချက်အတိုင်းပြုလုပ်သူသည် ดาวินอยู่ละเลยสุดะตบอดาโกนาเลยได้บาถ้าส่วนยินโดปริตตะเนี่ยมัดลงอย่าบีเยกุพุทธะขอจ้าတော်มูတော့ติสสาဆိုတဲ့တရားတော်များသည်အဲ့ဒါပြိဿကြီးဘာသာတရားကိုထူတောင်းပြီးဘာသာတရားအနေနဲ့ဟောတာမဟုတ်ဘူးတဘာဝတရားအနေနဲ့ဟောပြတော်မူခဲ့တာပြိဿကြီးဘာသာတရားလားတဘာဝတရားလား ဘာဝဆိုကြဲကတဘာဝကြာရမယ်လူတိုင်းအတွက်လည်းဒီတိုင်းပဲဖြစ်နတ်တွေပြမာတွေအတွက်လည်းဒီတိုင်းဖြစ်တိရစ္ဆာန်တွေအတွက်လည်းဒီတိုင်းဖြစ်ဘယ်နိုင်ငံဘယ်လူမျိုးဘယ်သားရောက်ဘယ်ဘာသာပဲဖြစ်ဖြစ်ယူခြင်းနဲ့အယူဝါဒကိုယူဆက်လက်ပြီးနားထောင်မှာနတ်ခံခြင်းခံလက်မခံခြင်းနဲ့ယုံသည်ဖြစ်စေမယုံသည်ဖြစ်စေကိုယ်ွယ်သည်ဖြစ်စေမကိုယ်ွယ်သည်ဖြစ်စေဘုရားမြတ်စွာဘုရားကကို
ဟောလိုက်ပြီဟောသူရောနာသူရောမနာတဲ့သူတွေရောအလကားနေတဲ့သူတွေရောအမားနေတဲ့သူတွေရောမတရားနေတဲ့သူတွေရောဘာသာလွတ်ပြီးနေတဲ့သူတွေရောအေးဘယ်ဘာသာနဲ့ပဲနေတယ်ပြောပြောခိုင်ပြိတ္တကြီးခန္ဓာကိုရှုစီလိုက်အယောစုပဲတွေ့တယ်မဟုတ်လားယခုဟောနေတဲ့ဘုန်းကြီးဦးကြီး ဖုန်းကြီးလိုမမြင်နဲ့လူသားတယောက်လိုမမြင်နဲ့အယောစုလိုမြင်လိုက်စမ်းကဲဒါဆိုရင်ဟောသူအယောစုဆိုတော့နာသူလေအခြားသူတွေလေကဲဒီမှာပြိဿကြီးအယောစုကြီးကိုကြည့်ပြီးတော့ဒါကဘယ်ဘာသာပြောလို့ရဟောဒီအယောစုကြီးအမေရိကန်ဂျပန်ဟုတ်လားသင်တန်းရင်သားလူမျိုးစုတွေချမ်းကချင်း ရခိုင်မြန်မာရှမ်းပြိတ္တကြီးခွဲလို့ရသေးလားဟောဒီအယောကြီးကယောက်ျားဒီအယောကြီးကမိန်းမပြောလို့ရသေးလားဒီပါဘုရားတခုလေးနောက်တခုသုံးစင်ငကောတာသာဟောဒါဆိုတဲ့မဲခင်မြောင်ပြောကြပါစို့အွန်လိုင်းပေါ်ရောက်သွားတဲ့အကောင်တော်ဒေါသကပြိတ္တကြီးငရဲပြီးပို့လိုက်တာပဲပို့လိုက် အဲ့ဒါဘာသာတရားမဟုတ်ဘူးနော်တဘာဝတရားဘုရားဘာသာဘုရားဘာသာတရားမဟုတ်ဘုရားဘာသာရဲ့အယူအဆတရားလို့ဒီလိုများထင်မနေနဲ့တဘာဝတရားပြောပြီးပြီယုံနာမယုံနာတတ္တဝါတွေရဲ့ကံလက္ခဏာလက်မခဏာတတ္တဝါတွေရဲ့ကံဒါကြောင့်မြတ်စွာဘုရားကသဗ္ဗေတ္တဂမ္မတ္တဂမ္မတ္တေဝိပဇ္ဇတိ တော်ဝါရီဆိုတာကုတုစင်နေဆိုတာစိတ်တွေကအမျိုးမျိုးရှိတယ်ကိုလို့ချင်ရလုပ်တယ်ကိုယူချင်တာယူတယ်ကိုယုံချင်ရယုံတယ်ကိုပြောချင်ရပြောတယ်အဲ့ဒါကြောင့်သူတို့ရဲ့ကံတိုင်းစီမံကြလိမ့်မယ်လို့သဒ္ဒနာလူတို့ဆရာဘုရားရှင်သည်အဝဇဂရုဏာရှိရှုဟောကြားတော်မူခဲ့ပါပေသတည်း ယုံနာမယုံနာလက္ခဏာလက္ခဏာကတော့တတ္တဝါတွေရဲ့ကံပဲတဲ့ငါဘုရားကတော့သဗ္ဗညုတညာတော်မြတ်ကြီးဖြင့်တဘာဝတရားကိုဒီလိုမြင်တာဒါငါဘုရားရဲ့အယူအဆဒီလိုလို့သင်ပြတာမဟုတ်ဘူးရှင်းပြီလားဒေသမထတော်အဲ့ဒါတရားတဘာဝတရားတဘာဝဥပ္ပရိအကြောင်းဦးဇင်းဟောတော့သူဟာဝန်ခံတယ်မိတော်ကဒေါသဆရာကြီးတဲ့သူပါဘုရား
तभी रोटी के नेसो डोडा जी मिदासु बोमा ले बे हाँ डोडा रे जी पावन ये ले डोडा रे जी बे ना उसों तभी रो योदास बावों का मारे हालों माले बे यों चाव जी पे कुछ भी आ वाला ही दे दिया तभी रो ले बे लूचन सुरो दिया वो ना ले मियाँ बो तभी रो जो चीज़ डाल लो बेला चिंबिया ये में डा याँ लो बेला भया तभी रो याही ले नारा मो बाओ चिंबिया हो भी उन्हें ले गली सीखा विंसा भी रो तबावा दयाने बादा दयाने पैसा भी तबावा ऊपरी सुरा यों यों मयों यों देखन कह मगना बैने ने बैलुमियो बैदाया बैपोंगु बैपिबी लो संचेगा जीगा कोई सीखा कुबवा पोंगे को छोलो बेले में दौड़ा सही शिदुरी ने ये को कोंको बेले लोभा सही शिदुरी तये को वागो कोंको बेले मोहा सही नमु खाया ये तले संभवा को कोंको बेले में अगा माना को मसोलो लगाई खाये अदूर के भवाने अयंग येरे को कोंबेले में ऐरा फयाक्यन्य दोमोगु फयाक मंजिंजे मोगु तबावा ऊबरे रेदाजी बाबूबरे यों ये ला मयों ले डिडाइन लगाये ला लम्बाने डिडाइन में हमारे जो बियोर ले सुनोजी रेदाजी लगाने लगाना मुझे यों ने मयों मुसुरा की लेता ये ले कुने प्रेताजी लूरिया अमागो अमांचे जाऊंगी मैं अमांगोरो अमाचे जाऊंगी मैं तबावा तैयाये शुभ देगो आलों को ब्यावी लूबियो अयाबियो जाबियो ओहो बियो टीबियो शेयो असेना अस्वे अलाने ने जाओ ओ लोगा जी मा अयुवारा रे वापाओ ने ले जा रा अम्याजी वे ว่าเบาเดจมาตะเผ่ซ้นยောက်เดวาระอาจารย์เผ่วาระตะยောက်เนี่ยอเมียแลอ่ะดันเนี่ยสรเปรตญีปาวินญีมาโลกะเมียวูล่ะอสิทธิ์ชื่อเดตะระวาทุกข์เบยนายีบะลောက်เบยนายมาหมูแลหลุดาเตียวกะเปรตญีอสิทธิ์มวยเดเมียนโลไล่เมซอยินเตยเนี่ยก้าวเนี่ยชีวีไม่เตยนายมูล่ะนี่จีนายะกูแลหลุออจีแลเปรตญีฮล่ะน้อปีบ้ามาวะฮล่ะกาโกอะเช็งเปี้ยนสวามองเนี่ยลาบีโอตู่โกวายยายตัดพั้นน้อตู่เตียวแท้ดีเดตัวเนี่ยกงไต่ตัดไล่ดา 90 เตียเราเนี่ยตุยบุ ตยาก้องเนี่ยตุยบุณีก้องแลก้องเนี่ยตุยบุกูเยสิกกะเลโกปุเปลี่ยนနိုင်တဲ့ซ้ายရဲ့တတ်တိရှိဖို့မလိုဘူးလားဗျာဟေးဒါကြောင့်မလို့ဟုတ်လားတဘာဝတရားเนี่ยတဘာဝဥပ္ပရေဆိုတာကိုခွဲခြားသိသွားပြီဆိုတော့ထိုကြမ်းတမ်းမာတယ်ဆိုတဲ့တရားဟာတပီးတော့နားလည်သွားပါပြီဗျာတပီးတော့ရဲ့ဒေါသတွေဟာတပီးတော့အတွက်ငရဲတွေတူးနေတယ်လို့ပါပဲလို့ အဲ့ဒီလိုခံစားမိလိုက်တာနဲ့တကယ်တည်းရင်ချေးတဲ့စိတ်အဖြစ်သူတပီးတော့ပြောင်းလိုက်ပါပြီဗျာတဲ့ကဲအားလုံးပြည်သူကြီးဒေါသထွက်တာလဲစိတ်ယခုဒေါသကနေပြီးတော့ပြောင်းပြလိုက်တာလဲအေးဒါကြောင့်တို့ပြည်သူများလောဘမကြီးနဲ့လောဘကြီးရင်ဒေါသကြီးဒေါသကြီးရင်မောဟကပုံသွားပြီဒေါသဝင်နေတဲ့အချိန်ဘယ်သူမှထိန်းလို့မရဘူးဆွဲလို့မရဘူးဟုတ်လားပြည်သူကြီးပြောလို့မရ เนี่ยเมียเนี่ยยังผิดนี่ดอดาตั่วนี่เบยเองก็เลยปริตัยยิไอ้นี้จริงอ๋อล่ะสนันตังฆาฤเนี่ยมันน่ะบายแล้วไอ้นี้จริงสรแล้วเท็จเนี่ยตัวမျိုးเนี่ยมันนี่นี่ตัวแล้วหรอเนี่ยเมียยังผิดนี่ล่ะก่อนจ้ะรอดีมาโหตังฆาฤจั่วลาดิดอดาจั่วนี่เลยจริงสรตังฆาฤจั่วลาดิแล้วเมียรู้ว่าดูฆาฆาครับไปตังฆาฤจั่วลาดิสรดอดาตมาบลูเปียวฆาฆาเด้ตังฆาฆาฆาผิดบี ดอดาปริตัยจีบาได้တော့ဘုန်းကြီးကြွားတယ်လို့ပြောជីជីတယ်ပြောရင်ပြောမှာပေါ့သဘောသာဝင်နေတဲ့အချိန်ဘာမှမသိဘူးအဲ့ဒီဘာမှမသိတာကိုမောဟကိုပြောတာဟုတ်ပြီလားအဲ့ဒီမောဟကပရိသတ်ရဲ့တိဋ္ဌာန်ဘဝကိုထုတ်လုပ်ပေးမယ်
เนี่ยดีจ้าเรามาปริตติจีตะกูโลเสียรอตันมารอนี่ก็เตยาธรรมนี่ห่อเปียวบาเรลูกจีกูมานี่ก็เนี่ยพี่รอห่อเปียวบาเรเอ้ไอ้ห่าก็ปริตติจีมันคันพี่รอมไล่นาวูมารวาดาเนี่ยก็กูเปียวดาบาเปียดีเลยกูก็ลุกดาบาเปียดีเลยโซเรตะบอเปียวบุญญีตุวาตุบะลาห่อๆหม่อเต็ดเลยแมมะลีกูไล่นาจังมาเมตตาบาเพ่ดงลูกอตันถั่วถั่วมะถั่วถั่วเนี่ยเจนตะโลนี่ลุ่ยเจนตะโลลุ่ยย่อเจนตะโลย่อบีมันคันนี่ดาไอ้ห่ามานะห่อเร ပါခေါ်တော့ဘယ်ရခုတရားအထုတ်ကြတဲ့သူတော်စင်တွေလည်းပဲဒုက္ခဝေဒနာဆုံးသည့်ဒီလိုက်ပြီးကိုယ်စိတ်ကိုသိခံနိုင်အောင်တရားကျင့်တယ်ဆိုတာစိတ်ကိုဟုတ်လားသိခံနိုင်အောင်ကျင့်နေတာတက်လာတဲ့လောဘတွေသိခံတက်လာတဲ့ဒေါသတွေသိခံဤဖုံးနေတဲ့မောဟတွေကိုဟုတ်လားသိခံ มานะတွေကိုသိခံအလိုမလိုက်ပဲနဲ့ဩယောဂယုတ်အလိုလုပ်နေတာနာနာလုပ်လုပ်နေတာတဘာဝတရားကြီးတွေဟာအိဋ္ဌသောကအနတ္တတွေပါလားလို့ဒါတွေရှုမြင်သုံးသပ်ပြီးကိုယ်စိတ်ကလေးကိုပြိတ္တကြီးရေဟုတ်လားသိခံခြင်းတရားတွေနဲ့လောဘဒေါသမောဟမာနတွေကိုစွန့်လွတ်ခြင်းတရားတွေနဲ့စွန့်အပ်ပြအောင်ဆိုပြီးတော့၄ကျင့်နေတာ သိမင်းမခေါ်ခင်အချိန်လေးကို၄ကျင့်နေတာ၄ကျင့်နေတာသိမင်းခေါ်ပြီဆိုလို့ရှိရင်ဓာကြီးလေးပါဖောက်ပြန်လို့တမျိုးမျိုးနဲ့တရားမှာမဟုတ်လားအဲ့ဒီအချိန်မှာဝေဒနာတွေတက်လာပြီအမလေးနာမပြမပြရလေချင်းအမေတို့ကဲပါဦးအဖေတို့ကဲပါဦးသားတို့ကဲပါဦးသမီးတို့ကဲပါဦးမလေးကလက်ကလေးဆုပ်ထားပါအောင်ဆရာဝန်ခေါ်ပေးပါဦးမပြောပြဘူးလားတကယ်တော့ပြိတ္တကြီးသားသမီးရောတတ်နိုင်ပါမလား နောက်ဆုံးအစွမ်းသုံးပါးပြီဆိုရင်ဆရာဝန်ရောတတ်နိုင်ပါမလားဒီအဲ့ဒါယောဂဖောက်ပြန်တာနာနာခံစားတာလေယောဂယုတ်အလုပ်လုပ်နေတာလေနာနာနံတရားအနေနဲ့ဝေဒနာတွေလေနာရာဝေဒနာကြိုက်တာဝေဒနာပူတာဝေဒနာအောင့်တာဝေဒနာမခံမရနိုင်တာဝေဒနာဆိုတာဘာတွေလဲခံစားတာဤခံစားတဲ့ဆိုတာကိုဒုက္ခဝေဒနာဆုံးသည်သည်ဒီစိတ်ကိုသိခံသိခံ အခုတော့ပြိတ္တကြီးအဲ့ဒီသဘောတရားလေးနားမလဲတော့ငါနာတာဆိုပြီးတော့ဟောຢာကနဲ့ပြိတ္တကြီးကန့်ကြီးရောကန့်ကြီးတဲ့အခါကျတော့ဒီဝေဒနာရဲ့ပုံမှာမခံမရနိုင်နဲ့ငါအသေးလဲအေးတာပဲကွာမြန်မြန်သိမြန်မြန်ဝွင့်ကျွတ်တာပြီးတော့အမေပြိတ္တကြီးဒေါသတွေထွက်တကယ်တော့ဒါတွေကအတိမအမှတ်မားတွေပဲအဲ့တော့မောဟတွေတက် ဒိဋ္ဌံပါရမီချတာ ဘုရားတိုင်နဲ့တစ်ဖိုင်အတွင်းမှာတော့နာရီနဲ့မတတ်မှန်ပါနဲ့မလုံနဲ့မကုံနဲ့ဟုတ်လားမိမိရဲ့စိတ်ကိုအလိုမလိုက်နဲ့တက်လာတဲ့ဝေဒနာတွေကိုသီးခံသီးခံဟောဆရာတော်များကမဟုတ်ဘူးလားအဲမဲ့ပြိတ္တကြီးမလိုက်နိုင်ဘူးအချစ်တလုံးကြီးကိုက်လာပြီပူလာပြီတောင်းလာပြီမွှေ့လို့မရတော့ဘူးထုံလာပြီကျင်းလာပြီမလေးပြိတ္တကြီးတယောက်တည်းကိုယ်စိတ်နဲ့ကိုယ်တရားဟောနေ คนนี่จะมาอีกนะก็ลุกไถ่ไหนมาတော့โหกองมากอ่ะอซ้วยกองတော့มันมาไล่มาดาခုတော့ငါသိခြင်းသောကိုနံလို့သူများသွားရန်လို့လို့လို့ဘေးရကြီးတော့ရောဂီတပဲကလေးနဲ့ထိုင်နေစိတ်တရားတော့ပြိတ္တကြီးเนาะအဲ့ဒါပေါက်ကြရရောက်ရကိုခတ်ကိုယ့်ကိုကာယကိုဖြစ်ကမ္မထာအာယုံမရောက်တော့လေသမာဓိမရတော့မခံနိုင်ဘူးခုံကြီးကလည်းဟောလိုက်တာမလုပ်ပါဘူးမလုပ်ပါဘူးနာကြီးကလည်းဘယ်ချိန်ပြေးမှမသိဘူးခိုးပြီးဖွင့်ကြည့်ခြ
बी में बी नहीं थोड़ा नहीं थोड़ा क्या रहेगा जी अरे सही गो लोलाई नहीं रहनी तीसरी डेट नारा गो रहेगा जी ये तथा बेनिया वरिया तभी तमारी सोरे सांग नामियो भोगना वाने है सही मिंट चेने नॉन लोबा डना ठगे जांगवा मिंगो लोमलाई बू देखे जान थोड़ा मिंगो लोमलाई बू เดลาเรมอฮะมิ้งโกอลุมไลบุแท้มานะอมลิลุ้งเจนเนกู้เจนเนเปียงเจนเนงาอะเดยตันบารมีไม่เปี่ยมไม่เช่นเนาะมาเปียงบุเฮ้มิ้งโกอลุมไลบุโซบิ๊ดอ้อ
ตถาสิทธิ์เนี่ยอติปัญญาสิทธิ์เนี่ยตติเตยะเนี่ยตมะติเตยะเนี่ยวริยะฤสัยทุบพี่รอดีผู้เยสิทธิ์ကလေးကိုခန္ဓာအပြင်ဘက်ထွက်မသွားအောင်ဆိုပြီးလေးကျင်နေတာလေးကျင်နေတာလေးကျင်နေတာသတိထားသတိထားဟိုဖြည့်ညစ်ပြီးတောင်းခံချိန်မိတ်ပြီးနေရမယ်လို့ဆိုလိုတာမဟုတ်ဘူးအဲ့ဒါကပရိသတ်ကြီးစိတ်ကိုချုံနှောင်ထားစေရမလို့ဘူးဒီခန္ဓာကြီးဆုံးလို့ချင်းဒီခန္ဓာကြီးဆုံးလို့ချင်းဒီခန္ဓာဒီခ
ऐसा जोगा वे रे ना सोंदी नी लाए तेरो योगी का बिलाव बे पुने ने काई ने ने दे ने ने सही मातना ठेठी मी मटाऊ दे ऐसा जाओ ने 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 शिवावी तेरो से गली का ये भी ए भी प्रेड वे रे ना जीरो इरोमा वेरनारे गोंसों में तथा भी सुरोमा ऐ प्रेतजी कोतमा धारे तया अधेड़ जंबारमी ये बाबी सुविरोगे भया ऊचा शेखो ग्रोलो म्यावे लोगे प्रेतजी तया कठाई दे दिलो निचिया माँ उरो प्रेतजी जनाये तो कई नामी तो होगा ब्याह नहीं ब्याह ना संगामी ने लाऊं निरोसी का लो मजा ब्याह ना होगा ब्याह नहीं ब्याह อนันตานันยาลงบรมบดีถ้าสึกโหลไล่อะไรจังโดปริตาเนี่ยยะคุบอกนี่ล่ะก็มิมิเยสึกกะลีโกพล่ะเตย่าจิตท่าเลยสุนาหะอลุไม่ไล่เพิ่นเนี่ยเยยนี่อ๋อเยยนี่อ๋อยะคุพล่ะโลภะก็ลดตัวมาไปดาโลเมโทสะโลมาเนยโลเมโมหะโลมาตะไลษันโลเมมานะโลมาอตุระเกเนี่ยยังเนยบวชโลเมเนี่ยเตยบ้าเตยวะยောက်ได้อากามาเวรณาฤทธิ์ ไล่ได้จริงดอบฤทธิ์แต่ละเมดอบฤทธิ์ตัวละเมมหาฤทธิ์ဝင်ละเมเอ้อล่ะปริตัจจีเนาะบาเนี่ยมาไล่บิปุญญ์หมู่ไม่조사บาเนี่ยกูสึกกูดาနိုင်အောင်လေ့ကျင့်ထားပါဘာเนี่ยมาမရပါဘူးနောက်ဆုံးတရားမဲ့ချိန်ရောက်ရင်တေတာပဲမဟုတ်လားဒါလို့ရလားမရဘူးกูสึกกูดาปริตัจจีလောက်တာငါပြင်းနေပြင်းနေနေဆက်မနေဘူးလား เนี่ยดีกานาโกยะเตยพี่ตอมมาตู้เยหละอลุกะจั่นเตยเดบาอลุดิเลปู่อุ้มเหมปั่วอุ้มเหลောက်ดิซาอุ้มเหลောက်ดิจาอุ้มเหนောက်ซုံးอโยดิตะคูซิอสิเตช่วยจาอุ้มเหโหนောက်เปซုံးปริตัจจิอมုံผิดที่ตั้วอุ้มเหโหดิหลောက်ดิตะไรษันดิอกုံลงซาจาอุ้มเหอเยดิถั่วเหม นอกซုံးปริตัจจิ6กะอมုံผิดที่หรอล่ะนี่ดียุคกาณังโกยี้กะตุอาตุเสร็จไปพ้อเปลี่ยนอุ๋มเลยเออยะคู่อัตถิณีเนี่ยเฉยมาหรอล่ะดียุคนี้ก็တော့ตะนี่พญาตองมาขันธาวงนี้ไม่ส่งเมียอูล่ะยะหันดาแล้วไม่ส่งอูล่ะโดดฤทธิ์แล้วไม่ส่งอูล่ะส่งมาเว้ยเออโยคีปริตัจจิตุอาตุบัดเนี่ยนี่ผู้เยสึกกะเลโกจิ่นทา เออดีสิทธิ์ก็เวทนาซ้องดีที่ไล่ตาธรรมดานี่ปริตัจจีกูสิทธิ์กูနိုင်เน้อโหลดีสิทธิ์ก็บวชปုံยิ่งดีกูก้าวๆนี่ทุบไปเลยเนี่ยตะคู่อยู่ได้ทานะดีละเลยก็กั้นบ่อยิงอโจไปมั้ยกั้นบ่อยิงอโจไม่ไปไหนเลยอลกาတော့ไม่ผิดปูรู้ไปไหนได้บ่ไก่ปอกไก่ဖြတ်ได้อาคามาอี้ไม่จีบุล่ะแค่เดินเว้นตัว လက်မှတ်ကလေးပြပြီးတော့ဝင်ရခုခဲ့တော်ဦးဇင်းတော်ဟလားလက်မှတ်တွေပါလေလာဖို့နေတာမလုပ်တော့ဘူးဟုတ်လားဘိုင်ဘာနဲ့ပို့လိုက်တော့ဒါလေးပြပြီးတော့ဝင်သွားတာပြီးတော့အဲ့တော့ဘာပဲပြပြလက်မှတ်မပြရဘူးလားအေးတမလွန်ဆိုတဲ့ဘဝကူးတဲ့အခါမှာလောဘလက်မှတ်ကြီးဆိုလို့ရှိရင်ကွာပိတ်တာဒေါသလက်မှတ်နဲ့ဆိုရင်ငရေမောဟလက်မှတ်နဲ့ဆိုရင်တိရစ္ဆာန်မာနလက်မှတ်ကြီးနဲ့ဆိုရင်အတူတကယ်
ြည်သွားပြမပြည်နဲ့တန်နဲ့ပြမဝိဟာရတရားပြမစုတရား၄ပါးမေတ္တာကရုဏာမုဒိတာဥပေက္ခာသူတို့စင်ဘဝနဲ့နေတိုင်းမှပြမပြည်သွားနိဗ္ဗာန်ကိလေသာလွတ်သောဝိမု ക്തി စိတ်အရဟတဘောစိတ်အဲဒီလိုကိလေသာကုန်တဲ့အရဟတဘောစိတ်မျိုးနဲ့တည်ဆောက်နိုင်မှနိဗ္ဗာန်ကိုမျက်မှောက်ပြုနိုင်မယ်။အဲကြောင့်စိတ်ဆိုတာဘဝပုံရဲ့စိတ်ဆိုတာဗာလေ။အဲ့တော့ဒီစိတ်သက်တည်းယဉ်ကျေးဖို့အကျင့်မလိုဘူးလား။ဖတ်ထီအောင်ကျင့်တာ။မထီကိုစိတ်ကိုနိုင်ဘူး။ဒီကနေ့ဦးဇင်းတို့လက်လန်းပြည်သမ ्या ယောဂီတွေ
ไม่ที่ที่เอาเล่ามาทารอมาเปียงมาเปียงที่จะนายด้วยไหมจะนายเบี้ยวช่องจะนายเบี้ยยิ่งประเดี๋ยวจะยิ่งรวยดับบุหรี่ในกองบินไม่เดี๋ยวจะมุ่งเดี๋ยวจะอะไรจะเอาอะไรจะแบบนี้ที่จะนายด้วยมุ่งไปประเดี๋ยวจะยิ่งไปมาหัวจะมาเฮียมาเบี้ยวลูกบ่าวท่านาโก้ลูกไล่ในรายละเอียดชูกว่าเด็กมากกว่าเด็กเต็มไปในรายละเอียดประเดี๋ยวจะยิ่งยังไม่ยาวหูมันแค่ในรายละเอียด เออดีจะนายยืดมือไปได้ยี่ห้อยาสาบุรียาคันยาดีรียาอะคูรียาอะคันยาอาชูว่าเนี่ยลูไล่ลูเดินดูในสายนารูกบาลไม่แม้ที่มีอย่างลูจะจำเนาะยังกูจะโน้ตยาไปเลยหมดเลยลูจีบยาคันนารูอ๋อกูเอาเลยยาดูเชียร์ยาดูอาลูอันด้วยกูดันเนี่ยคันนาอาตันพ่อลูยาดู เดี๋ยวแม่มาขอเงินเชิงเล่ล็อกกันตาดานาโก้ซ่องเชียวเดนเนเน่พี่แม่นาเรียดาทาเดียร์โก้มามีเงินเชิงพี่ดียาโก้มาเบี้ยวมาอู้มาเหนียวมูลาโก้มามีเนี่ยเจ้าเล่ต้องเซ็นเนี่ยก็ดาดาดูดูเลยฮะมาช่วยเลยยาลาไปกูมาหน้าดีที่มาหน้าลูมาไล่บอกเลยช่วยกู มาโชว์กูละมาไกลกูละมาเอากูละมาไม่บ้านเนี่ยต้องเดินเนี่ยกูดาดาดีด้วยเนี่ยดีด้านเนี่ยดีเศร้าดาดาดูดูไปฮัลโหลช่วยเจเน่ลงเจเน่กงเจเน่ลงไปบ้างช่วยไปบ้างย้อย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 มาดีบริษัทจีบูลาเรกัยลาเรอเอาลาเรอาดานาฮะจ้องโซนีบีเฮ้ดานาเมอโลมาไลบูโลมาไลบูรวยรวยอุบมาเบียจ้าวาโซอลาเอเชียพงศ์นี่บ้างสมัยจ้าวลาเรด้ากระโดดสมมาเบียกระโดดสมมาเบียอันนี้ไรกระโดดสมมาเบียจ้าววาเซียบีมาลาโร เราพูดยังไงกระโดดตรงนั้นไม่ได้บุ๊คไอ้ตัวเราไม่เล่าใจเนี่ยโอ้บ้ามาเบี้ยเจ้าลูกถ้ากูไปได้ใจลูกบ้ากันช่วยไปบ้าช่วยไปบ้าช่วยไปบ้าแล้วแต่นางก็ต้องโซลามีแต่ตาเจนางกูแต่ตาเจนางกูชิลจีโผล่ในใจเจนีรามขันยิ้มมือเลยไอ้ตัวแต่ตาเจนเนี่ยการจะเราช่วยไปบ้าช่วยไปบ้าดองงาบีไอ้ตัวกระโดดตรงกระโดดตรงกระโดดตรงมาช่วยกูมาช่วยกูมาช่วยกูตัวสิ่งกับใครได้ยินดูเนี่ยมันเป็นเราไม่ดองหนู แกน้องนะครับเลยจะยืดดอดาเลยกันทว่าลาบีไปลุทว่าลาลาเลยมันเลยกูโจยอ้าวพี่ดีไปเลยจะยืดขันเนียบีเอเอร่าดอดาดอดาดอดาส่วนลดส่วนลดดีกัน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 เราดอดาเอาเลยเนียมาวิโรดอดาเลยได้วิโรกูเนียมาญาโรกิมิ่งขันน้ำลาโรบ่ฮะกับมันดีเลยได้มันดีสิบ่ฮะกับมันดีสิบไปลุมันดีได้เลยโยกะพ่อพี่นะนั่งขันซาระ ผู้มาเสียอยู่แต่ไปคุยแม่ดูเดียวไม่เสียที่มีรอไปคุยเลยนาเรลูกอดละเรื่องสู้อดเสียมาเก่ามึงก็ถ้าสิ่งยุกันนาราลาสิ่งกันนาราลาเบียวจันสิ่งกันนาราโยกับไปจีจานเนี่ยคุยเลยลิ้นดูทวดเลยลิ้นตู้บาดีดูที่ด่ากันเสียที่จะน่าดังโยนเนี่ยเนี่ยคุยไปสิที่ด่ากันเสีย นาเรลูกอนิรักษ์สิ่งกันเนี่ยขันสามมิลูกโยนิรักษ์โยกันรอดูแลดูพ่อพี่เนี่ยยองเลยเด็กพ่อพี่เนี่ยยองเลยเด็กนี่ดีเนี่ยเด็กสิ่งกูไม่เสียดีมีอันยิ่งยามไปได้เลยจ้ะยูยี่ฐานเนี่ยคอยเลยมันดีวูโอ้ทุกแค่เปลี่ยนเลยมันดีวูชิราวี่แค่เปลี่ยนเลยมันดีวูแค่ดีเหรอเชื่อมีหรอเราสิ่งกูเนี่ยเอาได้สิ่งมันเราเนี่ยจะนำมีใจดีมี เอ้อไรแต่ยี่ล้อบ้านลูกตัวเราไม่ได้ลูบีบ่ล้อตาลูกตัวเงี้ยลูกหม้อลูกตัวได้สั่นลูกอีอาดามานาเรลูกตัวเราข้าจารอเป็นไอ้ยังไงเรื่องอะไรอะดูเลยแกบอกว่าลูบีเราไม่ได้เงี้ยเลยมาแต่มูชีเรื่องเชิงด้วยเลยมาลูบีตาเรื่องบอกว่ากูกังวลที่สั่นลูกลูดูยี่เอจีเนี่ยนี่ตัวเองแกกูเสียกันลูบีดูล้อกันกูโผล่ไป เอริจามาลูบีโบเดจาร์เอซอซอกันเลมันดีเนราสโลเจนอบรีดาจีเบลีบาตัวอายุกูว่าลูบีตัวแม่เลมันถ้าส่วนยังลูบีนับยี่ชาวคันเนตันเนสิสีรนางงูตีสาวนายเอเดียวนับยี่ยามาบีเนตันเนสิโกมวยมิวนายเอตีสาวนายเอโกเย่เลวสังเจก้าเรดาจีเยมาเนไทยนายเอยามาบีสุดดาวเนียลูรี
ดอมมาไม่อยากรู้ทุกข์สงสารกันดีกว่าเนาะมาถ้าอีนิพพานก็ไม่มาอยู่เลยสุดาแล้วเวอริยะสิทธิ์ก็ปล่อยวางล่ะปุถุชนสิทธิ์เนี่ยอริยะสิทธิ์ก็บ่เป็นเลยปล่อยวางปุถุชนสิทธิ์สุดากิเลสตาอเปอริยะสิทธิ์ก็รอกิเลสตาสุดะสิริขันธ์ทวามีดิบวชดีขันธ์น่ะนาวซ้อมเด้เนาะถ้าบวชติสุดาปริตติจีไม่ใช่หรอกเอ้อล่ะกูนิพพานรู้ပြောပါเด้ นาราจีโบราณเนี่ยบวชห้องกันตันห้องนี่ทีนั้นโกเกลีอายติเกบวชตะเมนต้องปิยะเมบวชอติอติตวยมาวิราดาสัยตะตะเมตะสัยตะกินอมูจะวิภาวิรงนี่สันตาบวชสิเป็นโตตะเมมายีโตอะด้วยญ่อลิเจอาตาสันตะเรเกญญะดอมูจะบาวี ในบันดีดีดายเดียบริบอไอยบริบออิสิมิกวัดในบันดีอัตตาสีขันธ์มีตาจวนตะเพียงมีหาญญยะตะโลเวทีนะมีตาตะမျိုးสิริในกิเลสตาမျိုးสิริกองขันธ์ดอมูจะโกมีดอเตรีราตวยันตะเกษิตะเพียงจีโรติแลเวในบันดีตันตระเสยหะอัสสะปะตะเพียงโพวะสันสงชုံญญ์ฤอภีไดยุคไถดอมูจะเลกงตะดี ญาณธรรมရှင်သခင်အရိယသူတော်ရှင်ကြီးတွေမှာစေခံမိသားကျွမ်းတဲ့အတွက်ကြောင့်မိငိမ့်တယ်လို့ကိလေသာဆိုတဲ့စီးရဲနဲ့ခံပါပြီ။ယုံနာနဘာခန္ဓာ၅ပါးဆိုတဲ့မိသားကြီးကလည်းပဲဒီဘဝဒီခန္ဓာနောက်ဆုံးပါပဲ။ဘဝတည်းဆိုတာပြိတ္တကြီးရေမရှိတော့ပါဘူး။ဝိဘဝချင်းမရှိရင်သေဆုံးခြင်းရှိအောင်မလား။ဖြစ်ချင်းမရှိတော့ရင်ပြည့်ချင်းရှိအောင်မလား။ဒီအဲ့ဒါပါပဲ။ ဒါကြောင့်အရိယသန္တာတော်များမှာတော့ဘဝခန္ဓာဇတ်သိမ်းချုပ်ငိမ့်ရုပ်သိမ်းတော်မူကြပြီဘဝခရီးမြည်ဆုံးသွားပြီဒါဟာအရိယယဟန္တာပုဂ္ဂိုလ်များရဲ့ဘဝသန္တာခရီးပြီးပြီတဲ့တို့များရဲ့သန္တာခရီးရောမြည်ပြီလားအခုမှစလို့လားမပြီးပါဘူးတချို့လည်းစအခုမစရဘူး လမ်းဘောကိုမရောက်သေးဘူးကိုယ့်အကိုစင်ရင်ကြည့်ရင်မသိနိုင်ဘူးလားဒီကုံများရဲ့ပုထုဇဉ်ဘဝမှာဘဝတန်တရာဆိုတဲ့ရေစီကြောင်းကြီးထဲမှာကိလေသာပိုက်ပွန်နေပြန့်ထားတယ်ငားတဲ့သူတွေတို့တို့ရေစီမြောင်းနေမမျောပါပြီးတော့နေနေကြတယ်ပိုက်ထဲပြီးတဲ့ငားတရားတာပဲကိလေသာတွေနဲ့ ညီနေတဲ့တို့ပုထုဇဉ်သရဝါတွေဟိုလို့မဆုံးနာလို့မဆုံးဒေလို့မဆုံးဘဝဏီကုန်မချုံနိုင်ပဲနဲ့ဖြစ်နေကြရတယ်ဒုက္ခတွေပြိတ္တတွေညာစွာရောက်နေကြရတယ်မှန်လားသိမင်းမကောခင်အချိန်လေးမှာဒီလိုအသိဉာဏ်တွေနဲ့စိတ်ဓာတ်ကိုညစ်တင်လို့အမှန်တကယ်စဉ်းစားကြည့်မယ်ဆိုလို့ရှိရင်တို့တွေဟာဇနီးမယာသမီးသား ตาเนี่ยเห็นบ่ซวยမျိုးญาติอสัชชิทะเพียงตูว่างาอาโกนาคตุอาโกมิบากะตาตมิอาโกตาตมิกะมิบาอาโกสนีหะเห็นบ่อาโกเห็นบ่กะตะนีอาโกโหอะမျိုးမျိုးเว้ยอะမျိုးမျိုးเว้ยนาวซ้องเนาะเลยปริตติจีเยบะตุมะมีโกโลไม่อยากบ่าวเตี่ยวแท้ตั้วยาเลยขยี้สิ้นซาจีไม่เตกินเล่มาတော့มีโกย่าๆเด้สร้า ကံတရားရှိလို့လာဆုံးရတယ်ကံကုံတော့ကိုလန်းကိုမပြန်ရဘူးလားဒီအဲ့ဒီချိန်မှာအာကုစရာအစစ်အမှန်ဆိုတာစောစောကပြောတဲ့မိသားစုပိုင်ဆိုင်မှုဒါတွေအာကုလို့ရသေးလားကိုကြည့်ထားတဲ့တရားဓမ္မမှာတပါအခြားမရှိတော့ဘူးရှိသေးလားဒါကြောင့်ဘယ်သူကမှမိကိုကိုလည်းမစင်းစားပါနဲ့အရာရာကိုကိုကိုယ်တိုင်လုံးဆောင်နိုင်အောင်ကြိုးစားဘာဖြစ်လို့လဲဆိုတော့ အမောင်းတဲမှာရောက်နေချိန်မှာခုအရေးကြောင့်ခုအနာမှာမရှိတော့ဘူးရှိသေးရဲ့ဒါဆိုရင်ကိုလက်ဆုပ်လက်ကင်ပိုင်ပိုင်မိမိအားကိုးစရာရှိဖို့ကတော့ကုသိုလ်တနည်းပြောရင်ကိုကျင့်သားတဲ့တရားဓမ္မဒါပဲရှိတော့တယ်မှန်ရလားပြိတ္တကြီးအဲ့ဒီအခွင့်အရေးတွေမဆုံးရှုံးပါစေနဲ့ဗျာသိမင်းမကောခင်အချိန်လေးမှာပြိတ္တကြီးရောက်အောင်ယူပါသိတယ်ဆိုတာဝိဇ္ဇာ အကျင့်ဆိုတာစရဏဝိဇ္ဇာနဲ့စရဏရဲ့လိုလောကမှာမျိုးရှိတယ်ဝိဇ္ဇာဆိုတဲ့အသိဉာဏ်ရှိတော်လည်းပဲစရဏဆိုတဲ့အကျင့်မရှိဘူးဆိုရင်နိဗ္ဗာန်မရောက်နိုင်ဘူးရောက်နိုင်ပါမလား
สารณะโซเรอจินตาရှိပြီးတော့ဝိဇ္ဇာဆိုတဲ့အသိဉာဏ်မရှိတဲ့အတွက်ကြောင့်လမ်းမှန်ကိုမရောက်နိုင်ကြဘူးတလွဲ့ချင်းသဖြင့်ခရီးမတွင်ဖြစ်လိမ့်မယ်စရဏနဲ့ဝိဇ္ဇာချိန်ခွင့်ရှားပေါင်းကြိုက်မှာအောင်မကြိုက်နိဗ္ဗာန်သို့ရောက်နိုင်တယ်မှန်လားကိုရင်ကောင်းတယ်လက်မလို့စီစီနဲ့တော့เนาะ 1 มีกองตัวด้วยซ้าเหมยหาอาผิดเดนะลงตัวกองตัวด้วยตุ้ยเหมยหาเตยาผิดเดวันมีกองเนี่ยตัวด้วยซ้าเหมยบาผิดอาผิดเดนะลงตัวกองตัวด้วยตุ้ยเหมยหาบาผิดเตยาผิดเดไอ้တော့อารมณ์ปริตากูสิทธิ์กูเตยานะลงตัวไหนอ๋อจูษาตุ้ยเหมยเมียนเหมยอกုံลงเตยาปะ 39ဒါသာဒါအလုံးကြားဦးတဲ့ကိစ္စဦးဇင်းတို့လည်းရုပ်ပြဦးတယ်အချိန်သိစားတော့မှာဆိုလို့ဒါတွေလည်းချုံးလိုက်ဆံမင်းလေးကိုပဲယူလိုက်စမ်းကဲဒီသမင်လေးကိုကြည့်ယောက်ျားသမင်မိန်းမသမင်ခွဲလို့ရအမေရိကန်သမင်ဂျပန်သမင်ဟုတ်လားအင်္ဂလန်သမင်ခွဲလို့ရဗုဒ္ဓဘာသာသမင်ခြားဘာသာသမင်ခွဲလို့ရ သမင်းအစမင်းပါပဲအယိုးစုကြီးပါအပုတ်ကောင်ရုပ်ဆောင်သွားကြတာအတူတူပါပဲပုတ်မဲ့ခန္ဓာပွမဲ့ခန္ဓာလောက်စားမဲ့ခန္ဓာလောက်ကြမဲ့ခန္ဓာအယိုးတွေကျွေးကြအမုန့်ပြမဲ့ခန္ဓာကိုယ်မဲ့ခန္ဓာနာမဲ့ခန္ဓာသိမဲ့ခန္ဓာထူတာပါကြီးအတူတူပါပဲအတူတူပါပဲနောက်တစ်ခုဓာတ်ကြီးလေးပါပေါက်ပြန်တယ်ဘာလေးပါပေါက်ပြန် ဟောဒီအယိုးစုဆိုတဲ့ကိုယ်ခန္ဓာကြီးမှာငွေကြီး၄កောင်ကြိုက်ပြီးအစိတ်တက်တယ်လို့ယခုနည်းနည်းလေးထိုင်းနာကြာလာတော့အောက်ကအမာနဲ့တွေ့တော့ဘာဖြစ်လာလဲခေါင်းလာတယ်ကျင်းလာတယ်ကြိုက်လာတယ်တောင်းလာတယ်တင်းလာတယ်ပူလာတယ်နာလာတယ်အောင့်လာတယ်အစိတ်တက်တာအစိတ်တက်လူတိုင်းလူတိုင်းမတက်ဘူးလားယောက်ျားရောမိန်းမရောအစိတ်မတက်ဘူးလား အာပရိသတ်ကြီးဒီဘာသာရောဟိုဘာသာရောယခုလိုတိုင်းနေကြတော့ယခုပြောတဲ့ဖုံးနဲ့ကျင်တဲ့ကြိုက်တဲ့အောင့်နဲ့နားတဲ့ဆိုတာတွေတက်မလာဘူးလားအမေရိကန်လည်းတူတူဂျပန်လည်းတူတူအင်္ဂလန်လည်းတူတူတိုင်းရင်းသားလူမျိုးတွေအကုန်လုံးအတူတူပဲအဲ့ဒါပရိသတ်ကြီးဘယ်လိုဝိသကဖောက်ပြန်လာရင်တောင်းလာတယ်တင်းလာတယ်ဟုတ်လားပရိသတ်ကြီးမေးချာနာထောင်ခွဲလို့မရတဲ့တူညီချက်တွေကိုပြောနေပါတယ် နောက်တစ်ခါအဘောဒကမြတ်ဖောက်ပြန်လာပြီဆိုလို့ရှိရင်ဒီခန္ဓာကိုယ်ကြီးကဘာဖြစ်လာမလဲဆိုရင်ရောင်လာမယ်၊ကိုင်းလာမယ်၊ကြက်လာမယ်အာပရိသတ်ကြီးအရေးတစိုးစိုးတွေနဲ့ဖြစ်လာမယ်အဲ့ဒီနီးနဲ့ရင်လည်းသိခြင်းတရားလေးပဲဟုတ်ရင်တင်းစောတက်ကဖောက်ပြန်လာပြီဆိုလို့ရှိရင်မဲပြီးခြောက်ပြီးအယိုးခြောက်ဖြစ်ပြီးတော့ ကျောင်းထဲပြန်တဲ့ကအတဏီတွေလောင်အရေးကုန်နေကြတယ်။တခါတည်းရကျတော့လည်းသွေးလေးမလျှောက်လို့ခြေတွေလက်တွေအေးဆက်ပြီးတော့အဲ့ဒီလိုတောင့်တင်းပဲခြောက်ပြီးတော့သေပေါက်သေးွားရောက်လိုက်တယ်။ဒါကတင်းစောတက်ကဖောက်တယ်။တကယ်လို့ဝါရောတက်ကဖောက်ပြန်မယ်ဆိုလို့ရှိရင်ကြံ့ပြီးပရိသတ်ကြီးအောင်စီခြင်းမိုက်တွေပေးရတယ်အသက်ရှူမွားလို့ပြီးတော့ချွဲတွေကျလို့ပရိသတ်ကြီးချွဲဆုံးဆက်နဲ့အမွေတွေပေးရတယ်။ ဟုတ်ပြီအဲ့ဒီမှာမူတယ်မူတယ်မူတယ်ဆိုပြီးတခါတဲ့အသက်ပါသွားအုံနောက်သွေးကြောပြအဲ့တော့ပရိသတ်ကြီးသွေးကြောလေကြောတွေပြတ်နေအဲ့တော့ဝါယောဆိုတဲ့ဓာတ်ကြီးကဖောက်ပြန်ပြီးတော့လည်းပဲဒီခန္ဓာကိုယ်ကိုတနည်းနည်းနဲ့တို့တနည်းအသေးသတ်လိုက်မယ်ဓာတ်ကြီး၄ပါးအားတဲ့တော့ဘုရားဘာသာလဲအတူတူပဲအခြားဘာသာလဲ ကျန်တဲ့လူမျိုးတွေလည်းငြင်းနိုင်ရလားဒါပါပဲငြင်းနေကြတာလူတွေကငြင်းနေတာပါကောင်းပြီဟောဒီအယိုးစုဆိုတဲ့ကိုယ်ခန္ဓာကြီးကိုအနိစ္စလက္ခဏာဒုက္ခလက္ခဏာအနတ္တလက္ခဏာနေနဲ့ကြည့်လိုက်ပြန်တော့ကဲပရိသတ်ကြီးဘု து ခန္ဓာပဲဖြစ်ဖြစ်မြဲတယ်လို့ရှိအလုံးအစင်းပေါက်ပြန်နေတဲ့အတွက်ကြောင့်နောက်ဆုံးတော့ဒုက္ခဒုက္ခဒုက္ခချွတ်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 ချ
สัจจามิญญีละดีได้มั้ยชิมิญญีละดีได้มั้ยสีสิญญีละดีได้มั้ยปัญญาตาจีละดีได้มั้ยโอ้ปัญญาไม่ได้ละดีได้มั้ยโอสาไม่ใช่ละดีได้อเส้นเพียงอเส้นเส้นอลัตตังกะบรรลุเนดีได้มั้ยตัวอ๋อပြောจักบาซุนาวซ้องตะนี่ปริตัจจีบวชหนีกุ้งนาวซ้องอเฉดีโกจีละเยซ้าเสียชื่อต่อละขันธ์นั้นละมะขันธ์ผ่องเปลี่ยนในด้วยจองนักตีละดูเลยจีเวงอ๋อบุล่ะตีวะวะชินวะวะโซบิ๊ดซ้าไหนน้องเนาะပြောลุยาล่ะบ่ ဘာသာထဲတောင်ထဲမရရေးလေးတောင်မှဇောနဲ့တောင်မှတောက်လို့မရလို့ဟိုမယ်ဂေါလေးနဲ့နှက်ခမ်းဆော့ပြီးတော့ငတ်တရားဟုလားစားစရာရှိရတယ်နဲ့မစားနိုင်မယ်နဲ့ငတ်တရားဒါနောက်ဆုံးအခြေအနေလေးကဲနောက်တစ်ခုကြည့်လိုက်စမ်းဘယ်သူပဲဘလို့အာနဆက်ပြင်းလို့ဟုတ်လားအပြောပြောနိုင်တယ်ဟောနိုင်တယ်တကူဩဇာအာနာလွှမ်းမှုပါတယ်ပြောပြောနောက်ဆုံးတော့ပြည့်တဲ့ကြီးကြီးကံတရားကမင်းအတွက် စကားလေးတစ်လုံးပြီးပြင်အောင်ပြောဖို့ခွင့်ရေးမပေးတော့ဘူးဆိုလို့ရှိရင်ကဲပြိဿကြီးပါစားဟာစီနဲ့စကားလေးတစ်လုံးတောင်ပြောင်းပြောနိုင်သေးလားဒါဆိုရင်အတရားလာပဲကဲနောက်တစ်ခုဘသူတွေပိုင်ဆိုင်မှုဘလောက်ပဲများများတိုက်ဘယ်နှလုံးရှိရှိဝိဉ္ဇဉ်ချမ်းမြေတယ်ဟုတ်လားဘလောက်ပဲပိုင်ဆိုင်ပါတယ်ပြောပြောကဲပြိဿပေါင်းသူတို့ကောင်းလို့ ကိုကန္တာကူမမလုံနိုင်တော့တဲ့အချိန်နေနောက်ဆုံးတော့ပြိဿကြီးရေဆေးရုံကိုသွားဆေးရုံကနေမတင်လို့ပြန်ခေါ်လာကို့မှာပြိဿရေအောင်စီချင်းပိုက်တယ်နဲ့အတိညာကမရှိတော့ဘူးအတက်ကလေးရှူနေရုံမရှိတော့တဲ့အဲ့ဒီအချိန်မှာတန်ဝေးကပွားများစရာကြည့်လိုက်စမ်းပါပြန်ခေါ်လာပြီပြန်ခေါ်လာပြီအမလေးဂရင်လေးပေါ်တင်ထားရင်ဂရင်လေးပေါ်သေးရမယ်ကြမ်းမြေပေါ်ချထားရင်ကြမ်းမြေပေါ်သေးရမယ်ဟဲ့ငါကြမ်းမြေပေါ
เออบริษัทบางตัวเราเนาะผู้ยิ่งช้ำยิ่งได้เปล่าไปมีอันนี้ไปใช้ผู้ได้เปล่าไปมีอันนี้มาเลยสั่งมาเราเราส่งยาเราชอบไปเราไม่อันนี้มาเวียนเวียวารีมาเยล่ะดูได้ดีใจไม่หมดละเก๋ตีไม่มาโกงเฉยลีเป็นตั้งบุษย์ตีด้วยความมั่นตั้งบุษย์ เออตีนี้มันก็เก่งเชิงลีสุดเลยเขาเสียงเอามาบารีเลือดเทียนเลยกูบอกว่ากูเป็นลูกตามูทายาเลยสุดเลยเชื่อเลยกูดีกันนี่อารมณ์ดีสุดเลยนะว่ามายาลาบริจาคเออดามูสีเลยบอกว่าสุดาน่าเลยจ้าวีเยอะนะต้องมาเย่กงจีสุดเลยเนี่ยดูดูเลยชี้กันเก่าเนี่ยด้วยจังพยายามดีเลยพยายามดีเลยนานามดีเลยคู่ดูมันดีเลยอาบูดูมันดีเลยไรแต่จีมันดีบูละ เฮ้ยลูดีเลยบอกว่าเลยมามิมิเย่สิ่งเกลี้ยลอนดีบูจ้ามิมิเย่สิ่งเกลี้ยกูมาทิ้งในหูจ้าฮัลโหลเพราะว่ายิ่งจูบแบบเยสีบีโอ้ไอ้กาซาระกามกงกาซาระมุ่ยสิ่งเดียวน่ะทารีลองเนี่ยเบลูลอกกาละยันตัวเมสุลูจีโนกูจูเนลีเบลูบัวมิวชิชีดีกันเดียร์ดีกาวนนนยาวลาเรสุราตัวบ่มาเยล่าเบล เราได้ฮะยิ่งสิไลเนาะอารมณ์ประเดี๋ยวมาทำใส่เบียร์ป่ะเลยดูข้าบีร์อะไรที่ดูข้าบีร์อะไรสิดูได้อารมณ์กันที่เป็นกองเงินต้องโคสุเรสกันด้วยอะไรมามิมิสิกลีสวนอาบีร์เอ็ดเวจัง สวนสังเยรีมีมาบีโร่ลองการีก็สังเช้าในเนี่ยอาณาโรก็สังเช้าในเนี่ยเนงานโรก็สังเช้าในเนี่ยกูอยากกูอยากกูเนี่ยเป็นตะกุ้งกูสังเช้าในเนี่ยสุดาเลยเว้ยที่สิ่งใจเย่สวนยิ่งตัดดีมีมาบูเวมล่ะแล้วที่สิ่งนี้มีมาบูยังด้วยยังกูโบราณเดียร์เราดิมลูบูละพอรีโยกันนะกูยี่ดีด้านเนี่ยเอาทำไมเฮซาร์เอ อาลาอาหารพิบีอาลูแต่ยันนาเรสุระสิ่งกุศลอาพิบีดาลูมาบ้าสิ่งกุบาลูบีระกายกุจิพยากรสิ่งกุศลอาพิบีนี่เด้บาบาดเมรบดีมโนสิ่งสุระมะกาวเนียมาพิโอตัดเด็ดบ่ชีเด้ตัดมาตัวเจ้าดมเอเดนูดเวดีอาเดนอมิมิเอสิ่งดังสิ่งกุตรียาตรีสุระตียาเบี้ย เพื่อเกิดทางกองทัพมาด้วยสังเช้าดอมูจักรยานดี
पे भैया शेगा सही गो दरी ने साम ने सही गो बाने साम हेलो गुसे बिले गो दरी था बोली आसाई पियान्या ने शुमिन से ने दोंडा बा गाउना लो डाले से मगाउना लो डाले से लोजे नाले से हाँ लोजे नो वो सुराले से तोड़ा सुराले से तोड़ा रे पहले बाबी सुराले से बे है ना जाऊँ दोपरे दमिया बोटा वारा आया कुगवे चिम भैया शिमो आंकुरे कुगवे भाई सिगा भाई बोटंदरे नंगी सामी तैयारो वो कुगवे भाई सिगा भाई तमंदरे नंगी सामी नंगा रोबो कुगवे भाई सिगा भाई नंगा अंदरे नंगी सामी मसोला लुलाइंसोले ठीक नहीं ब्रेड आजी अरे अदाने रे लंसो लुलाइं ब्रेड आजी अदान क्वाट द्वारा ने पियो ठगेरो ब्रेड आजी बोटा वारा अया कुगवे चेंज सोना हाँ ऐ लो जो सोने योने मबी बो जगे कुगवे या याँ हाँ लेता जी सही जग ले गो कौन आले ले पीपी सब आपने देना है समा भैया को गोगर है सीधा दे सोरा दरने गोले सो भी शेखो ऊँचाई वाले महोबु ऐरे लाओ दे लम्बे सो माने आले बुडो या वाले भैया बुलो म्योलो बु ये ना भैया को शेखो ये देनो ये कई सारे पीले में देनो सूटाऊ ना रे ये सो ले मेलो य जिनसे बको उड़ले बिरो पेठारे ना जाऊँ बोला वारा या गोगे जिन सोधी मा जमा गो में आऊँ जिन तोंजिन के बारे तैयार लेटवे जिन तोंजिन के बारे बारे तैयार गो लेटवे जिन तोंजिन के बारे ये गो उसे हो बियों जरी दी ना बोला मैं सावे आये लंचों जे ना गो लेटवे जिन तोंजिन दी बिल्ली भैया गो तैयार गोगा तंगा गोगा या मैं आऊंगा पर ना के सामी लो सो भी जो भी लो चाहिए लो ये कहीं ब्रेड आजी गोगा भी ऐसी मामला ये ऐसा क्यों ला हर जो ब्रेड आजी माता लो सांचे का दीगा भाड़ीगा या मैं आऊं भाड़ीगा ये ऐसी लो नहीं ने मैं ने सुना कोई सही स्वाइन बामा मुड़ी ले मैं बामा मुड़ी ले कोई ऐसे ये चीज़ अदा बिना टीपो मामू डिबिरो तू ये सही सेरना लो सांगे आंकाऊ ये आंकाऊ नलम ब्रेड जी ओ डी सेरना अभी ने डी साउलाई बी कैंडे यह अभी ने डी साउलाई बी सोल्यूशन ये कैम्मा विपागा कैंये एचूसे ना ब्रेड जी टाउन सोल्यूशन मलुरो तमें जालूराएं वाले लोग दी बुला, तेरे में जाएं, मवाबू, मानो बजी बेचा दाताओ ये आशी दे लोग दी बुला, तेरे में दाओ ये, काम जी बाबू, ताजा डोबले दान्या, उसे नूले होयो ने मवी बाबू, ब्रेड दाजी ले नायो ने, मवी बाबू, मत्ते में मखोगे छेले दुआ डेला तारे सेंसा भी ब्रेड दाजी को बोवा को ओमिया ओम जुझाया मावा सोचो आप यो तारे वहाँ निगो नाउसों चेने निगो ठीक है बाबा छों कहीं डांस याले मिलोगु क्या डांस याले मिलोगु नाउसों दने ब्रेड दाजी बेबोगो बेबीबी मुझे नो नदी रे मोगो का तगादे याँ तो इंगारां जोलाउ डने परम्यालों हाँ क्या रावे मोला ना जो तू देरो तू आदू उन्हें छमेरे बलाव के बाई बाई उसे बियोटा बीबी छाव बेलाव करें ले वो मार दे द्वारा रावे तबे रे छाया ने ओसा आना न्याऊ नहीं डाना जो फजान हाजी हाजी ने सगाले तकों ना मधु बाबियो जेल मधु मबियो नहीं ना उदे द्वारा रावे लो रे आज टाइम में अरे देवी में गोगे चेली माँ को बोवा को खाना को ये सीज़े को ये अट्टा पियना को ये सीज़ा को आरे लोग आजी को समझाओ के में तालना रोगो समझाओ के में नहीं नहीं रोगो समझाओ के में तालना रोगो समझाओ के में को या को नहीं नहीं को लुमियो को बागा ये चेवु तारे को ब्रेड जी ये अगाऊं सोंगे आऊं समझाओ के में ना उल्लू जो ये ब्रेड ये कोने द्वारे नियंजी बोमा नेद्वागे ने अपो अखा अपि नापेगे ने
पहले लोले सेंसा बीरो टांबोटे आउंडो ये प्रेता जी मगामुला इलो अधीन्यान ने हाले सही बे मोना यगु प्रेता जी सही जब ये मावो ये अदवे बिंते बीनी बारे पहले लो अधीन्यान योरे ने गुये नलोना मां केने आउंडी साउंबा ह्यांवे बीवा लेटे लाइना चिंदो मां धामा डाले ये या बोडा गु कोगुरे नियामा यस्वा प्याये अलूरो กูกวยาหยอดเด้บ่มาเยล่ะปริตติจีถ้าจังมาพะยาโกชิโกนี่เองพ่อล่ะเตนโตเยกฤษะพี่เด้สุริปี้สงมาเด้ลูกญะพุทธะก็เบร้อมาบ่ย่อบ่าวสรณะบักโกอู้เล่พี่เด้ถ้าจังโหราวาระอะกูกวยจินสุติมาธรรมะโกอะล่ะเล็ดฤทธิ์เมียนอจิตตงจินเป็นဖြစ်ပါတယ်ဆိုတာအားလုံးပြိတ္တနားလည်းသဘောပေါက်ပါ ดาวุเนี่ยก็ขึ้นมีได้สกะลงนี้เนี่ยเนาะเจตนาสารันเลโกหละอมีปุบิเปี่ยงไปไล่ไปเลยลุ้งส่องเสร็จก็อดีกาอดีกาหอมมีชีเลลุ้งเดเล็กเล็กลุ้งเดขันธ์5นี้ลุ้งเดสรากะสติสิทธิ์ลุ้งลุ้งดาไตรตาจีบาลุ้งลุ้งลุ้งขันธ์5เลยเนาะ วิญญาณนี้ด้วยอย่างไสยสะเมวะဆိုတဲ့အဘိဓမ္မာပါဠိစလုံးရှိတယ်။ဒါတော့စိတ်လှုပ်လို့ခန္ဓာကိုယ်လှုပ်။အင်းစိတ်ကကောင်းရင်ဟုတ်လားလုံးဆောင်ချက်ကလည်းဘာဖြစ်ကောင်းနေ။ဒါလည်းနော်ဖြည်းဖြည်းချင်းမှတ်ထားပါရှေ့ဆက်ပြီးသွားပါပါ။တရားစင်ကိုချိတ်ဆက်ပေးနေပါတယ်။ယခုတရားဝဲရောက်လာတယ်စိတ်ရောက်လို့ရောက်တာ ဒီခန္ဓာကိုယ်ကြီးလှုပ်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 နဲ့ရောက်လာတာစိတ်မရောက်ရင်ဒီကြီးနားလည်းပြီးရှေ့ဆက်သွားမယ်တမလွန်ဆိုတဲ့ခကြီးကဲဒုပရိသတ်များယခုစိတ်ကတရားဝဲကိုပို့တော့ပဲရောက်မဟုတ်တဲ့နေရာပို့ရင်ဒီတလောက်ပဲထားစိတ်ပို့တဲ့နေရာမရောက်ဘူးလားတမလွန်ဆိုတဲ့ခကြီးမှလည်းစိတ်ပို့လိုက်တဲ့နေရာရောက်မှာ အဲ့ဒါကိုဦးဇင်းတို့သိချာတရားတော်ဟောထားတယ်စိတ်ဆိုတာဘဝပုံရယ်စိတ်ဆိုတာကိုယ်စိတ်ကပြိတ္တိကြီးအပယ်၄ပါးကိုပို့လိုက်ရင်ဘယ်သွားမလဲနတ်ပြည်ပို့မှာမြမပြည်ပို့မှာနိဗ္ဗာန်ပြည်ပို့မှာယခုဟောတာကတော့လွယ်တယ်ပြိတ္တိကြီးလည်းပြေဖို့လွယ်အပျောလွယ် ရှင်ဘုရားရဲ့အပယ်လေးပါးကိုယ်စိတ်နဲ့ကိုရောက်တယ်ဆိုမှာတော့ဘယ်ခုမှတော့မပြောပြဘူးလားမပို့ဘဲနဲ့ရောက်နေတဲ့ပြဿနာရှင်းရမှာပသူမှတလေးဆံမဖြစ်ချင်ဘူးဒါပေမဲ့ယခုလက်တွေ့ပြောမယ်လူတွေနဲ့တလေးဆံပဲအများအိမ်တော်စုတစုအိမ်တော်စုဇယင်ကောက်ကြီးလိုက်၄၅၆၆ခေါင်းတရာကိုရောက်စေရောက်ဒီအိမ်မှာမိကပ်ပြီးနေတဲ့မျက်စိနဲ့မြင်ရတဲ့တရဝါတွေရောမမြင်ရတဲ့ဘိုးဘွားတွေကစားတွေ့
ပြောတော့ဆိုတော့ဟင်းရွက်ကြော်လေးတစ်ခွက်စားခြင်းလို့ကြော်ရတဲ့ကိစ္စတောင်မှပရိသတ်ကြီးရေးဆေးရတာနဲ့ဘုဒ္ဓဆေးတွေကိုအောင်စိန်ထားရတာနဲ့ဟိုနောဖတ်ပြီးတော့ပရိသတ်ကြီးဒီဘုဒ္ဓဆေးကြီးတွေအချိန်နဲ့တင်အောင်လုပ်နေရတာနဲ့ဟင်းလေးတစ်ခွက်ဖြစ်ပေါ်ရတယ်ဝေးလိုက်ရတဲ့အချိန်လေးလူတက်တန်းကတိုးပါတယ်ဆိုမှဂိုင်းဟာရေလုံးပြုတ်ပြီးတော့ဒါစားကြတော့အချိန်အချိန် ဖေဖို့ကြည့်ပြီးဖုံးဖို့တဲ့ဆရာကိုပြန်ရလို့လားအဲ့ဒါမသိရလေသလားနေကြနိုင်ကြတာလေတနေ့ကုန်လို့ပြိတ္တကြီးငါအတွက်ဘဏ္ဍာကျတန်းကူတို့ရလိုက်တယ်ဆိုတဲ့အတွေးလည်းပဲမရှိဘူးဒီလိုနဲ့ဖြတ်တန်းဖြတ်တန်းပြီးတော့လာခဲ့ကြလို့အရွယ်တွေလည်းကုန်ပါပြီ ကျမ်းမာရေးတွေလည်းပါသွားပါပြီ။ချမ်းသာအောင်ပြည့်စုံအောင်လုပ်လိုက်ကြရတာလဲကုန်းကျုံယုံခံပြီးလူသားတွေရဲ့ကဘာမှာနေရောညာရောမအားကြပါဘူး။အဲ့တော့အထိုင်လျောက်ဦးနဲ့အိမ်နဲ့တိုက်နဲ့ကားနဲ့ကဲဖုံးလေးနဲ့လူအစင်တန်းမိအောင်နေနိုင်ကြပါပြီ။နေနိုင်ကြပြီဆိုတော့ညာလဲတက်တန်းကြည့်လိုက်တော့ပြိမကြံတော့ဘူး။
कंदया सुरा मैं ब्योने मन्ने प्यानों में दे जाऊं तादादान को ब्योने तीजारे मां ब्रह्म जी खाना को प्यांची प्यानों ले बे न्यासिया मगाऊं ना मगाऊं खा मगाऊं हुआ मगाऊं दिया मगाऊं आजी जो वेलाई तू जो वेलाई सोते अंधेरे जाऊंगा दे हुआ में दे दिया में दे साजिया ने मदे रारी म्यावी फैले या रारी म्यावी खाना को वाले मगाऊं ना रारी म्यावी ना उसे मगाऊं ना रारी म्यारो डाइंग जो ले भी कहीं प्रेत जी याची ई राजा मुलो तीमी मपोगे चिंगली माँ डबू शिशी चिंगो दोंचा खाना गोगो ब्रेड जी अट्टपियन्या गो कोई पंसाई पुरे गो बुदो या ओं दोंचा दया या ओं दोंचा डबू शिरे लुबो वागो देवे पीपी वावा दिगने आलों दो दुरो गाऊमिया तदीदिया लगाई थालो गो कुबो वागो डबू मिन्दिया माँ ऐडी रो पाने मिन्दे मिले यकु होनी तू फी द्वारा आ मलो बने दिलन जाऊं मोबो याऊं शाओगा ये कुछ सही उदो मिमी ये भवा सही उदो अधिका प्राणा चारे सही ये लोग समझे देगो ये कुछ मिंटे बेवो लान्यों जब बेने बारे सही का नेबीलो स्वेजाऊं लो तैयार हुए गो याऊं नागे वावी जब नौसरे भवा नी माले वे अबे लीवा मैं ये ले सब भेज दूर गए तो दूमा मत वाजे माहू तबे मैं भेज दाजी लो साऊंचे का अधिकार उपमता पाली का अबे लीवा वो दूमा मत वाजे तबे मैं भेज दाजी लो साऊंचे का अबे लीवा याऊं को चिंनी रे सुलुशी ये मत वाजे मुसुलो मैं याहू को लोटे अलो को डाउन युआर है सुरे तो बहुत है को आगे दोगो को डाउन युआ काम ही बैठा बदुमा में भी चीज़ बैठा सुरा बैयेरो माता बैठा सुरा साले बिले मरो बैठा गली बोविया अरो यह तो बियोर लो लुम्या नाले आऊं होया रागो बिया अनीसा सो लुम्या बियोरे अदाय अनीसा सो कहीं बैठा सुरा तैये तैय गुले जी जाऊं मेरे जने ना दूर हैं तैये के ती तैये हाँ पिछे लोग के दाम हो गु ऐरी तैये रे गु मेलो याया तो आम मेजी ले जान मेनो तैये के दाम पिछे लोग के दाम ना लो तो फिर पिछे मारो या हटा सो ही मेनो बाजू के दाले स्वै गे लो बो या का स्वै तमी स्वै पिसी स्वै होला साउंड स्वै पाइसाइ मुरे स्वै हुआ स्वै दिया स्वै स्वै जिया स्वै रे दाजी स्वै तैये अस्वै जी तैये जी सिनेमे लो हरी लो दादना बेरा दा बड़े दा नौ ये ने मम्मी आऊं लो अस्वै जीरो तैये जी के ले मी होला तमाडी रूले बाजा नौ काउंटी ऐरो दी दे ये हाँ बाजाऊं फिर दले लो साउंड जगा स्वै गए लो फिर था बा तैये रो मम्मी चे मुड़ा होला बड़े दा अस्वै ने जाऊं बाबी के रे तैये भी कह रहे हैं अरे लोग समझ गए आधी का सुधा बड़े दाजी बोलने तो भी मोला अरे तैये में भी चाहिए मसूहे ने ये लूराई चाऊदे तैये चाऊदे हम लोगों को आपको तैये के मार्चा वाला तेरा क्या नाम था तैये का बड़े दाजी वो असे अलाने दुई भी चाऊने रहे तो वो है ना मुझे लेम निम्बू मैं यहाँ जाऊँ लो जब यार बलों में बुलो रों तो मतलब वो से यार जाऊँ लो माने लाई जाऊँ डाकू ले मम्मी बुलो ताई मैं बड़े दाजी ये हाँ ना जाऊँ डाल मैं कहाँ योयो डाला बोला तो बड़े दाजी ले मैं जाऊँ ला ये बलो जाऊँ तू मैं जाऊँ लो ये बुलो ये कैसी था ये ले मम्मी बुलो सेकुने वे हमारी ऐसे गागा जी बने न्याने और लड़ने लोना मैं लोग नहीं आले वे सबौलाऊं की दे भाभी दे यहाँ पे बहुत दुनिया जाऊँ ना देखे लड़ू ले मैं बुबू होड़ माला उधर ना होगा मेरे ऊपर माधवा बीरो दया और आगू दुमांगरी का सेहरो मोजो बीरो होमा तें जाऊँ ने माधवारे अच्छा म्याकिंग दें बी धरा बोले मेरो ऐ आगे लेचे ना मले चे ना माले वे लूधा रे दुआ दीचे ना वहाँ साबी कभी लाता था दे कभी लाता था दे वो गोलों दू अदर बलाव आई जूई वे दुरो को
ที่ตะเยฮะบ้าจองผิดตะเลอซวยจองผิดดาเด้ยบ้าจองปริตัจีตะเยก็กูบ่มีนูเว้เนี่ยสึกกูเนี่ยเนาะตูเมียจองโหลไล่จองนี่ล่ะบะดูมาแลบ่มีบูกูเนี่ยไอ้รอปริตัจีฮะล่ะดอลันดองลันโมชุบนิเว้ฮะล่ะลูกเป็ดเนี่ยเผ่ตัวปริตเดียวแท้เมียเผ่ตัวเองมันนี่จองไล่ดาฮะล่ะอีดีวีดอลแล้วจองนี่จองเมียเพลโหลเปียตําบุรีก็แล้วเบยยောက်โหลยောက်มามะดิอ้าเบยก็แล้วเบยยောက်โหลยောက်มามะดิไอ้หลูนี่บ่มีบูล่ะ นี่ไอ้เราเจ้าโลโซပြီးတော့ဟာလာမြန်မြန်သွားလေလေဟာလာအောက်ကတဲရကပြီးတော့ပရိသတ်ကြီးဖနက်ကနေပြီးကြောကိုပြန်ပက်ပြန်ပက်တဲ့အခါတော့အဲ့ဒီမှာဟေတုပစ္စည်းရောရဲ့အဲ့ဒီမှာမနေကတော့တရေ၆ပြီးနောက်ကတဲနဲ့ပက်ပြီးတကယ်တော့မဟုတ်ဘူးဟာလာကိုဖနက်ကကိုတဲကပြန်ပက်နေတာနောက်ဟေတုပစ္စည်းရောနေပြီးတော့ပက်တယ်ပစ္စည်းရောပက်တယ်ပစ္စည်းရောပက်တယ်ပစ္စည်းရောဆိုနောက်ကြတော့ကောင်းကြိုက်ပြေး
ตะราตะเยจอกตาเบลุเบชันตาตะมะรีหยองเมญีโกโหชูชูชูเนี่ยเบลุตะมะรีเต็งเนี่ยเป็ดตาโหทะเพ็ดมันโหไม่ดีอะแล้วเตียวก็ซาจอกตาอกုံลงจอกตะยัวลงจอกตะเนลงจอกเนี่ยไรตาจีดิโลเดียวไม่ผิดอูล่ะเอ้ผิดเด้ถ้าจังไรตาจีสิทธิ์กู้เนี่ยจอกตาเอ้อะน่ะก็บ่มาปยัตนาไม่ผิดอูเยกูอุเซนฮ้อนี่ล่ะก็ลาหยากะดีมาโลกูโกไดตะเย็ดขึ้นมาโหจอก လုံးဆောင်ချက်ကအဓိကဒီစိတ်သက်ဆွမ်းရင်မြင့်မားလို့ရှိရင်လုံးဆောင်ချက်လည်းမြင့်မားမယ်ယခုတော့ပြိတ္တကြီးရေလောဘတဏ္ဏဆိုတဲ့အစွဲနဲ့ဟုတ်လားငါငါဥစ္စာဆိုပြီးတော့ချုပ်ကင်ချုပ်ကင်ထားပြီးနောက်ဆုံးဒီမဖြေနိုင်တဲ့အတွဲကြောင့်ဒီအစွဲကြောင့်အဲ့ဒီအစွဲကတရေဘဝကိုပို့လိုက်တာရောက်ချင်လို့ရောက်သွားတာလားအစွဲမပြုတ်လို့ရောက်တာလား ဒါဆိုရင်ဦးဇင်းပြောတဲ့စကားပေါ်လွင်ပြီပါအဓိကဒီစိတ်ကအဓိကရတယ်ပြောလို့လုံဆောင်ချက်ကအဓိကအဲသူရဲ့လုံဆောင်ချက်ကစွဲမနေဘူးလားနှစ်စွဲတော့တရေပေါ်ကိနောက်တစ်ခါတချို့ဝေဒနာတွေတက်လာတဲ့အခါမှာဓာတ်ကြီးလေးပါဖောက်ပြန်လာပြီဆိုတဲ့အခါမှာစိတ်ကသိမခံနိုင်ဘူးဘယ်လိုသိမခံနိုင်လဲဆိုတော့ဝေဒနေသေးတယ်နေပဲကွာ ခန္ဓာနေရာသိရင်သိသားမှာနေကွာသိရင်ကွာမပြောဘူးလားဒေါသအဲ့ဒါပါခေါ်လေအေးအဲ့ဒီဒေါသစိတ်နဲ့များသေသွားလို့ရှိရင်စဉ်းစားနေရဲပဲအဲ့တော့ဒီဒေါသဆိုတဲ့စိတ်ဒေါသကစိတ်မှာဝင်ပူးပြီးပြိတ္တကြီးဒီဒေါသနဲ့ဟုတ်လားသေသွားတဲ့အတွက်ကြောင့်သူ့ရဲ့လုံဆောင်ချက် เนาะกูใส่ดันเนี่ยกูอยู่เปลี่ยนมาတော့เตมิ้นมาขอกินเฉิงนี้บาไรตะจีอควรเยิกก็บลาอยากเลยเตมิ้นมาขอกินเฉิงนี้เลยอยากบาเตเปลี่ยนบอกอควรเยิกบลาอยากมาเลยเตมิ้นมาขอกินเฉิงนี้อยากบาเตเตมิ้นอ่ะเบร่อก็ไม่ติยะล่ะ ဒီမသိနိုင်ဘူးဒါလေးကိုပြိတ္တကြီးရေစဉ်းစားပါတရားမှာတော့မသေးကြဘူးလားသိကြတယ်အဲ့ဒီလိုအသိဉာဏ်ဤနဲ့ဘဝကိုမြင့်တင်ပေးမှလာလျင်လူပြည့်ရာရုံးနံပါတ်အဓိပ္ပာယ်ပြည့်ပြည့်ဝဝပြိတ္တကြီးရရှိခံစားကြရပါလိမ့်မယ်ဆိုတာကိုရှုမြင်သုံးသပ်ပြီးယခုချိန်ကစ၍ဣတိယကိုနာကြားပြီးတဲ့အချိန်ကစပြီးဘဝလက်ကျန်အချိန်ဒီမှာမိမိရဲ့စိတ်ကလေးကိုသတိတရားပညာတရားတွေနဲ့မြင့်တင်ပြီးကြိုးစ
ကောင်းဆုံးဘဝတွေကိုရရှိရောက်ရှိအောင်ဆောင်ရွက်နိုင်ကြပါစေဘုရားတော်သူအခါကပြုလျက်သာဓုတံအောင်နေပေခြင်းအောင်ပိသိတ်တော်မူနိုင်ကြပါစေဂုံတည်း